ܘܙܒܢܘܟ ܕܘ ܚܠܡܐ ܟܙܐ ܘܟܥܒܪ. ܘܐܘ ܡܘܬܐ ܟܠ ܩܢܝܐ ܕܟܬܘܐ ܬܘܪ. ܐܘ ܣܝܦܐ ܘܩܛܠܐ ܕܐܬܢ ܐܥܠܝܢܐ. ܐܘ ܙܒܢܐ ܟܣܘܗܕ ܘܟܡܨܝܒܪ ܘܟܢܛܪ. ܢܘ ܕܢܦܩܘ ܒܘ ܬܪܥܐ، ܩܐܨܠܐ ܒܓܪܐ. ܛܠܗ ܐܬ ܫܩܨܐ ܕܟܬܘܐ ܡܘܫܡܢ، ܦܫܘ ܫܡܢܬܢ. ܟܐܡܪ ܡܠܐ ܨܠܢ ܥܠ ܐܘ ܓܠܕܐ ܕܒܪܘܫܐ ܟܣܡܚ ܝܠܗ ܥܠܝܟܘ. ܫܠܡܐ ܥܠܝܟܘ، ܦܪ̈ܓܢܐ ܘܚܙܘܝ̈ܐ ܡܝܩܪ̈ܐ، ܒܫܝܢܐ ܘܒܫܠܡܐ ܐܦܟܘ، ܕܟܬܬܘ ܥܡܝܢܐ ܒܬܚܪܙܬܐ ܚܪܬܐ ܚܕܬܐ ܙܒܢܐ ܘܣܘܗܕܐ. ܦܪ̈ܓܢܐ ܡܝܩܪ̈ܐ، ܐܣܐ ܥܒܝܕܢ ܕܟܬܢܐ ܝܪܬܘܬܐ ܕܟܬܢܐ ܡܟܬܒ ܙܒܢܐ، ܘܟܝܬ ܡܠܬܐ ܒܘ ܠܫܢܐ ܐܠܡܢܝܐ ܟܐܡܪ ܐܘ ܣܒܐ ܟܘܐܟ ܕܘ Antiquität، ܝܥܢܝ ܐܢܛܝܟܐ، ܘܐܘ ܣܒܐ ܚܙܐ ܠܗ ܒܪܝܬܐ ܡܩܡ ܘܥܠܝܡܐ ܘܚܙܐ ܠܗ ܛܠܘܡܝܐ، ܚܙܐ ܠܗ ܟܦܢܐ، ܚܙܐ ܠܗ ܩܛܠܐ. ܥܠ ܐܘܟܐ ܐܣܐ ܥܒܝܕܢ ܟܘܢ ܚܕܘ ܝܪܬܘܬܐ، ܟܘܢ ܚܕܘ تاريخ ܡܟܬܒ ܙܒܢܘܝܐ، ܡܟܬܒ ܙܒܢܐ ܚܝܐ، ܐܘ ܟܝܬ ܣܟ، ܘܐܡܐ ܕܘܢܐ ܕܚܙܠܗ ܕܥܝܫܝ ܒܘ ܙܒܢܬܐ. ܥܠ ܐܘܟܐ ܐܕܝܘܡܐ ܕܟܬܢܐ ܐܘ ضيفܐ ܕܝܚܘܠ ܬܘ غريبܐ، ܘܓܠܒܐ ܦܨܝܚܘܝܢܐ ܕܡܩܒܠܐ ܐܝ ܙܡܝܢܘܬܝܕܢ، ܕܡܩܒܠܐ ܐܫܘܠܝܕܢ، ܕܩܘܕܪܐ ܐܘ ܡܕܐ ܐܘ ܡܟܢ ܕܘܬܐ ܠܒܘܠܐ ܕܡܚܟܘܠܢ ܥܠ ܩܪܝܬܐ ܕܟܦܪܐ. ܚܘܠܬܘ غريبܐ، ܫܠܡܐ ܥܠܟ. ܚܘܠܬܘ غريبܐ، ܗܘܟܐ ܐܘ ܡܕܐ ܕܟܡܫܢܐ ܡܣܘܐ ܥܠ ܐܘ ܙܒܢܐ ܕܥܝܫܝ، ܐܬ ܡܠ ܗܘܟܐ ܡܚܟܐ ܘܠܟ ܡܕܘܢܐ ܒܣܝܡܐ ܥܠ ܩܪܝܬܐ ܕܟܦܪܐ. ܒܩܡܝܬܐ ܐܝ ܚܘܠܬܘ غريبܐ، ܐܝ ܒܪܬܐ ܕܘ ܡܚܣܝܐ ܕܘ ܝܘܣܦ، ܕܡܚܟܬ ܠܢ ܡܚܣܝܐ ܕܒܒܟ، ܐܝ ܒܪܬܐ ܕܡܢ ܘܝܬ، ܡܚܟܬ ܠܢ ܘܒܬܪ ܟܙܢ ܠܗ ܫܘܠܐ ܚܪ̈ܡܐ. ܐܝ ܒܪܬܐ ܕܘ ܝܘܣܦ ܒܦܝܣܘܢܐ. على عيني. على عيني، ܐܘ ܡܕܐ ܕܚܙܐ ܠܝ، ܕܡܠܐ، على عيني. ܐܘ ܡܕܐ ܕܚܙܐ ܠܝ، ܚܙܐ ܠܝ ܟܠ ܡܕܐ ܟܦܪܐ. ܐܘ ܡܕܐ ܕܡܘܝܢܐ ܩܕ ܐܬܝ ܠܗܘܢܝ ܘܕܝܪܝܘܢܐ. ܚܙܐ ܠܝ ܩܛܠܘܣܬܐ، ܚܙܐ ܠܝ ܟܦܪܐ. ܐܝ. ܡܕܝܩܢܐ ܬܦܝ ܓܝܪܢܝܕܢ ܚܠ ܚܘܕܝ ܘܠܐ ܬܘܝܠܗ ܠܘ ܚܘܬܘ ܠܘ ܐܚܘܢܘ، ܘܟܬܘܐ عسكر ܒܟܦܪܐ. ܐܬܢ ܘܣܝܡܝ ܘܡܘܝܠܗ فحمܐ، ܝܥܢܝ ܟܘܡܪ. ܟܘܡܪ، ܐܝ. ܐܝ. فحمܐ ܕܐ ܨܘܒܐ، ܐܝ. ܐܝ، ܣܝܡܝ ܘܝܠܗ ܐܬܢ ܘܐ ܘܩܝܡܝ ܢܩܠܐ ܡܪܐ ܟܘܬܢ ܐܒܪܘܙܐ ܠܘ ܘܪܙܘ. ܐܝ. ܗܢܐ ܡܢܘ ܫܝܠܢ. ܩܝܡܝ ܡܒܠܐ ܐܘ ܓܝܪܢܐ ܘܕܝܕܢ ܘܓܘܝܘ ܢܥܝܡܐ ܠܐ ܬܘܝܠܗ ܗܫ، ܝܥܢܝ ܚܘܪܬܘ. ܐܝ. ܘܡܕܝܩܢܐ ܬܪܙܢ ܡܒܠܐ ܬܡܐ ܡܪܐ. ܐܬܐ ܢܩܐ ܟܚܟܝ ܘܡܚܠܐ ܟܝܦܐ، ܗܘܟܐ ܬܘܢܓܪ ܒܚܕܘܕܝ. ܐܝ. ܡܚܠܐ ܘܠܦܠ ܚܕܡܬܝܕܢܐ ܥܠ ܩܪܝܬܘ. ܐܝ. ܡܪܐ ܗܢܝ ܡܢܝܘ، ܡܪܐ ܩܐ ܟܚܟܝ ܝܢܐ ܐܬܢ. ܥܠ عسكر. ܥܣܟܪ ܟܢܐ ܬܡܐ ܒܘ ܘܪܙܘ. ܐܝ. ܘܗܕܝܟܐ ܩܛܠܗ. ܩܛܠܗ ܐܘ ܟܘܪܟܒܐ. ܘܡܕܝܩܢܐ ܕܩܪܝܬܘ ܠܐ ܕܝܥܠܝ، ܝܥܢܝ ܗܘܝ ܩܛܠܘ. ܡܪܐ ܓܝܪܢܐ ܝܢܐ ܢܚܢܐ ܘܗܢܐ. ܐܝ. ܡܪܐ ܡܢ ܝܬܝ ܝܡܐ ܡܠܐ ܐܒܪܘܙܐ ܝܢܐ ܐܬܢ ܠܘ ܘܪܙܘ ܘܓܒܪܘ ܐܙܠܗ ܥܡ عسكر. ܝܥܢܝ ܒܠܟܐ ܐܒܪܘܙܐ ܝܢܐ ܡܚܠܐ ܐܦܝ. ܐܝ. ܐܝ، ܘܟܡܐ ܕܩܛܠܗ ܐܘ ܐܒܪܘ. ܠܘ ܡܫܟܠܐ. ܘܗܝ ܠܘ. ܐܝ. ܘܐܢܐ ܩܐ ܗܘܝ ܕܝܪܝ ܝܘܡܐ، ܐܚܢܐ ܢܥܝܡܐ ܘܝܢܐ، ܢܛܪܝ ܘܝܢܐ، ܚܒܟܪ ܡܝܬܡܐ ܘܝܢܐ، ܩܦܠܐ ܕܢܥܝܡܐ ܘܝܢܐ. ܢܩܐ ܚܘܙܝܢܐ ܟܬܝܘ ܐܝܡܐ ܘܚܙܝܘܠܢ. ܐܬܝܘ ܡܫܝܠܐ ܡܘ، ܟܝܬܘ ܚܐ، ܝܥܢܝ، ܘܓܝܪܢܬܝ. ܐܡܐ ܡܠܐ ܒܘ ܓܒܪܘ ܠܐܬܝ. ܐܝ. ܘܡܫܝܠܐ ܢܣܬܐ ܡܪܐ ܕܡܝ ܚܘܝ. ܘܟܬܠܐ ܬܫܝܣܬܐ ܒܢܝܫܢ ܒܝܕܐ ܡܬܝܩܢܐ ܕܐܙܠܗ. ܘܡܪܐ ܙܝܢܘ ܡܗܠܟ ܠܝ ܒܩܡܘܬܐ ܕܘ، ܝܥܢܝ ܕܝܕܐ ܕܘ ܛܪܘܝ. ܐܝ. ܐܙܠ ܘܪܙܘ ܘܡܪܐ ܚܐ ܚܙܐ ܠܝ ܕܝܒܘܪܘ، ܡܪܐ ܒܚܝܠܐ ܚܐ ܪܘܚܐ ܐܝܒܝ ܘܐܙܠ ܒܪܘܝܘ ܡܠܝ، ܘܡܪܐ ܙܝ ܟܘܝܢܘ ܟܠܐ ܡܓܝܕܘ ܗܘܟܐ، ܟܬܠܗ ܒܨܠܘ ܒܝܕܗ ܗܘܟܐ، ܘܟܠܐ ܩܛܝܠܘ. ܦܩܝܪܘ. ܐܝ ܝܠܘ، ܟܠܐ ܩܛܝܠܘ ܩܬܠܗ ܝܘ ܗܪܟܝ، ܟܢܐ ܕܝܒܘܪܐ ܥܠ ܦܘܬܝ. ܐܝ، ܐܫܐ. ܐܝ، ܗܘܐ ܙܐ ܬܡܐ. ܐܝ. ܐܝ، ܐܢܐ ܩܐ ܒܬܪ ܕܡܠܘܟ ܕܐܬܢ ܕܝ ܟܦܫܝܐ ܘܐܬܢ ܟܟܐ ܕܩܪܝܬܘ ܗܘܟܐ ܒܘܒܠܐ. ܡܪܐ ܝܥܢܝ ܠܡܩܬܝ، ܠܐ ܕܩܪܝܬܘ ܠܐ ܕܝܥܝ. ܘܓܠܒܐ ܡܫܝܐ ܠܗ ܗܪܟܐ ܘܗܪܟܣܬܝ ܕܩܪܝܬܘ ܢܦܝܩܝ ܒܪܝܐ. ܐܝ، ܐܙܐ ܗܘܐ ܬܡܐ. ܘܐܢܐ ܩܐ ܚܘܪܠܝ ܥܣܟܪܐ ܘܩܐ ܣܡܠܐ. ܐܝ، ܟܡܠܘܟ ܬܡܐ ܘܝܢܐ. ܗܘܐ ܐܙܐ ܬܡܐ. ܒܬܪ ܥܠܘܡܐ ܡܪܘ ܕܝܣܢ̈ܐ ܐܬܝ ܗܢܐ ܡܕܠܝܢܐ ܗܢܟܣܝ ܟܝܟܝ ܒܟܦܪܘ. ܗܫ ܡܝܩܡ ܘܡܣܘܬ. ܡܝܩܡ ܘܡܣܘܬ، ܡܝܩܡ ܘܦܪܡܢ. ܐܝ، ܗܘܢ ܡܚܟܢ ܥܠܝ. ܠܘܚܙܠܢ، ܗܢܟܣܬܢܐ ܟܝܟܝ ܒܘܩܕܝܫܘ، ܘܡܬܝܩܢܐ ܒܚܪܝܬܘ ܠܘ ܢܦܝܩܝ. ܠܐ ܒܝܥܝ ܢܦܩܝ. ܗܢܟܣܬܢܐ ܗܘܠ ܕܝܣܢ̈ܐ ܕܘ ܥܡܘ، ܗܘܠܘܕܢ ܚܘܬ ܒܟܙܘ، ܗܘܠ ܐܢܝ ܕܬܘܢ ܚܐ، ܩܝܡܝ ܟܝܟܐ ܐܝ ܪܘܚܬܐ ܒܘܫ ܩܪܩܘܥܕܝ ܒܚܬܘ. ܐܝ، ܐܙܢ ܣܠܝܩܝ ܕܝܣܐ ܠܘܩܕܝܫܘ، ܗܘܠܘ ܚܘܪܝܢܘ ܬܘܟܬܐ ܒܣܘܪܝܐ، ܘܫܢܟ ܒܩܪܝܬܘ ܘܝܢܐ ܒܣܘ. ܘܡܬܝܩܢܐ ܬܢܟܣܬܢܐ ܟܝܟܝ ܒܘܒܠܐ، ܘܗܢܟ ܣܠܩ ܬܪܝ ܡܢܐ ܠܩܪܝ ܕܘܩܕܝܫܘ، ܘܗܘܠ ܕܐܬܢ. ܐܬܝ ܚܐ ܡܢܐ ܣܠܩ ܒܘܙܘܪ ܘܡܠܐ، ܝܥܢܝ ܩܘܛܢ ܠܟܘ، ܩܘܛܠ ܕܝܕܢ ܕܟܬܢܐ ܒܩܪܝ ܕܘܩܕܝܫܘ. ܐܝ، ܗܢܟ ܟܬܢܐ ܬܡܐ. ܐܝ. ܘܡܬܝܩܢܐ ܬܗܕܝ ܕܝܕܢ ܣܢ ܙܪܬܐ ܡܪܐ ܗܘ ܦܝܓܡܒܪ. ܡܕܝܩܐ ܕܩܪܥܘܟ ܩܛܝܠܘܗܬ، ܡܪܐ ܠܗ ܠܘ ܕܠܝܢ. ܘܐܢܐ ܩܐ ܡܠܠܬܐ ܚܣܬܢܐ ܠܘܛܪܐ ܠܗ ܠܦܝܪܬ ܘܠܘܢܐ ܥܡܬܐ ܡܓܪܓܫܐ ܠܘܛܪܐ ܠܗ ܣܘܠܟ. ܐܕܝ ܥܟܬܘܗ ܩܬܠܘ. ܗܘܢ ܗܢܟ ܬܡܘ ܗܢܘ ܗܘ ܚܒܪܘ ܠܕܠܝܢܐ. ܐܬܝ ܐܚܡܕ ܫܢܕܝ ܘܐܙܢ ܕܢܘ ܫܝܕܢ ܠܩܡܘܬܐ. ܘܡܪܐ ܠܗ ܡܪܐ ܗܘܟܐ ܡܠܝ ܠܟܘ ܡܠܝ ܝܘܡܘ ܣܝܡܝ ܡܟܪܘܚܝܐ، ܡܪܘܠܝ ܟܡܐ ܩܡܢܘ ܐܒܪܙܝܢܝܕܝ ܗܬܘ ܣܡܟܘ ܗܘܟܐ. ܐܝ، ܡܪܟܐ ܠܪܟܐ ܩܢܥ، ܡܠܝ ܬܪܝ ܡܕܐ ܕܪܒܘ ܠܘ ܒܝܬܘܠ ܕܥܫܪܝܘܬܐ، ܡܝܩܡ ܗܘܟܐ ܗܘܐ. ܐܝ، ܟܠ ܚܕ ܥܫܪܬܐ ܗܘܐ. ܗܘܟܐ ܗܘܐ. ܕܪܒܘ ܠܘ ܒܝܬܢܐ، ܐܘܢܘ ܟܡܐ ܩܡܢ ܠܗ، ܘܡܕܐ ܡܢ ܕܬܐ ܕܠܘ ܡܪܡܫܝ. ܡܪܐ ܣܘܣ، ܡܠܩܛܘܪܝܢܐ ܬܢܘܫܐ ܕܡܘܠܐ. ܩܝܡܝ ܡܐ ܩܡ ܠܗ ܐܒܪܙܝܢܝܕܝ، ܘܡܒܠܘ ܣܘܠܬܐ، ܘܡܒܠܘ ܡܕܬܐ ܘܙܐ. ܝܠܐ. ܗܢܟܣܬܐ ܐܙܢ ܬܡܐ. ܘܒܬܪ ܚܕ ܡܠܝ ܠܘܟ ܒܪܡܫܠ، ܒܬܪ ܐܬܝ ܡܝ ܘܝܠܗ ܡܚܡܕ ܕܠܠܐ ܗܘܣܬܐ ܡܝ ܡܕܝܬ، ܗܘܣܬܐ ܛܠܒ ܠܗ ܡܝܐ ܡܐ ܟܦܪܘܝ، ܐܡܪ ܦܝܫܢܘ، ܝܥܢܝ ܦܫܢܘ ܘܩܝܛܝܕܝ ܗܪܟܐ. ܗܘܣܬܐ ܡܓܐ ܠܗ ܒܟܦܪܘ. ܦܫ ܬܡܘ. ܦܫ ܬܡܘ ܗܡܣܬܢܐ ܠܘ ܩܝܦܘ. ܗܡ ܡܪܓܥ ܕܩܪܝܬܘ ܗܘܕ ܠܘܢ ܚܐ، ܠܘ ܩܕܝܪܝ ܡܐ ܩܝܡܝ ܠܗ، ܗܘܣܬܐ ܢܩܬܢ ܘܐ ܗܘ ܙܝܕܝ ܘܐ ܓܠܒܐ. ܐܝ، ܗܘܣܬܐ ܡܐ ܩܡܐ ܡܐ ܟܦܪܘ. ܗܘܕ ܠܘܢ ܘܚܐ ܠܘ ܩܕܪܝ ܘܐ. ܫܘܠܐ. ܘܒܬܪ ܡܝܘ ܢܩܐ ܘܡܣܥܘܕ. ܐܬܝ ܩܕܡܬܘ ܣܝܦܘ ܦܠܢ، ܐܙܘ ܡܣܥܘܕ ܠܢܚܠ. ܐܝ. ܣܘ ܒܣܘ. ܣܘ ܒܣܘ. ܠܢܚܠ ܘܝ ܒܡܢ ܗܘܝ ܒܝܢܬܐ ܠܘܝ ܠܟܘܕ ܥܘܢܘ ܗܘܝ. ܐܝ، ܩܡ ܫܠܠܗ ܒܬܪܗ. ܡܐ ܩܡܐ ܡܢܚܠ. ܡܘܦܩܐ. ܡܘܦܩܐ. ܡܘܦܩ ܠܗ ܠܘ ܒܣܘ ܡܢܚܠ، ܐܬܝ ܠܟܦܪܘ. ܐܬܝ ܠܟܦܪܘ، ܠܥܠܝܟܘ ܕܒܒܛܝ ܡܠܐ ܠܗ ܠܟܦܪܘܝ. ܡܠܐ ܠܘ ܚܘܝܬܘ ܠܗ. ܐܝ ܡܪܐ ܡܣܝܡܝܢܐ. ܦܝܫܝܢܐ ܟܡܘܝܐ ܬܘܡܐ ܕܐܬܝܢܐ. ܚܕܡܬ ܟܡܥܝܢܐ ܝܥܢܝ. ܚܘܝܢܐ ܠܗ. ܚܘܝܢܐ ܠܗ ܝܥܢܝ ܒܝܢܘܬܝܢܐ. ܐܘܡܪ ܓܡܢ ܕܡܝܬܘ ܘܚܘܠܗ. ܚܘܠܗ ܘܟܝܟܝ ܒܝܕܪܣܘܢ ܡܝܪܝܚܩܘ ܘܣܡܝ ܐܒܘ ܬܬܝ ܘܦܝܫܝ ܬܠܬ ܫܢ̈ܐ ܒܟܦܪܘ. ܟܘܟܠܝ ܘܫܘܬܢ ܘܟܠ ܡܕܐ. ܐܝ ܗܘܠ ܒܬܪ ܡܐ ܚܠܗ. ܣܡܗ ܚܝܢܐ. ܐܝ، ܐܠܘ ܣܡܠܗ، ܘܝܬܝ ܘܝ ܗܢܐ ܩܡ ܚܕܘܕܐ ܘܟܠ ܡܕܐ، ܘܚܘܢܝܕܐ ܘܬܒܕܐ، ܘܗܕܝ ܟܢܐ ܗܝ ܡܐ ܚܠܗ ܩܝܡܝ. ܙܒܛܐ ܚܐ ܡܢܘ ܫܝܕܢ. ܡܝ ܐܘܢܘ ܡܝܢܘ ܠܗ ܥܡܘ. ܡܢ ܘܐ ܐܫܡܗ؟ ܐܫܡܗ ܣܛܝܦܘ. ܘܣܛܝܦܘ. ܣܛܝܦܘ، ܐܝ. ܗܝ ܘܒܒܝ ܐܒܢܐ ܕܥܡܘܢܐ ܘܝܢܐ. ܐܝ. ܐܢܐ ܩܐ ܙܒܛܐ ܡܐܣܪܗ ܒܘ ܩܕܝܫܘ. ܡܥܒܪܗ ܟܟ̈ܐ ܟܠܐ ܠܘܠܕܘ ܩܕܝܫܘ، ܟܠܐ ܝܣܝܪܘ ܬܡܘ، ܟܢܐ ܗܢܟ ܢܘܒܬܫܝܐ ܢܩܐ. ܐܢܝ ܐܡ ܙܝܙܐ ܚܝܢܐ. ܟܢܐ ܡܫܝܚܘܝܐ. ܘܩܐ ܡܢܐ ܩܐ ܐܙܠܐ ܐܝ ܚܘܬܝܕܐ ܘܐܝ ܦܝܪܝܕܐ. ܐܙܢ ܕܥܒܪܝ ܚܘܙܠܗ، ܝܥܢܝ، ܩܛܝܠܘ ܝܘ ܣܓܝܘ، ܐܙܢ ܣܡܐ ܠܘ ܣܡܐ، ܠܘ ܡܥܒܪܗ، ܡܪܗ ܠܐ ܟܘ ܥܒܪܝܬܘ ܐܙܐ. ܠܐ ܟܘ ܥܒܪܝܬܘ، ܠܘ ܡܥܒܪܢܗ. ܘܒܬܪ ܚܕ ܡܠܝ ܠܘܟ ܡܘܒܠܐ ܢܩܐ، ܡܝ ܘܝܠܗ ܐܘ ܐܦܪܝܡ، ܗܘ ܕܙܒܛܐ ܕܒܪܢܫܐ ܕܡܠܝ ܠܘܟ ܣܝܡܝ ܘܐ ܗܘܪܝܐ. ܙܒܛܐ ܗܘ ܣܬܝܢܐ ܚܪܒ ܟܠܝ ܩܡܘ ܬܪܥܘ، ܕܬܝ ܚܕܘܝܘ ܢܩܐ، ܣܝܡܠܗ. ܝܢ ܝܬܐ ܚܪܒܘܝܘ. ܘܐܢܐ ܩܐ ܟܠܐ ܐܚܪܢܘ، ܐܙܠܗ ܪܘܚ ܒܐܠܚܣܐ. ܚܠܐ ܠܝܬܘ، ܦܦܘܡܘ ܗܢܐ ܩܐ ܗܢܘ ܡܢ ܝܬܝ، ܗܝܕܝ ܟܢܐ ܙܡܐ ܚܬܠܝ ܕܐ ܒܚܢܘܩܘܬܝ. ܘܠܠܗ. ܒܕ ܕܪܝܠܐ ܗܘ ܠܦܠ ܬܡܘ ܚܢܝܩ، ܐܚܪܢܘ ܣܬܐ ܡܗܙܡܠܗ، ܘܡܗܙܡܠܗ ܢܩܐ ܠܘ ܐܦܪܝܡ ܣܬܝܢܐ. ܠܘ ܐܦܪܝܡ ܣܬܝܢܐ ܡܗܙܡܠܗ. ܐܙܐ ܗܘ ܣܬܝܢܐ ܡܛܢ ܠܚܕܘܕܐ ܢܩܐ. ܘܝܚܩܘܬ ܒܦܝܣܘ ܝܘ. ܘܣܛܝܦܘ؟ ܠܘ ܣܛܝܦܘ ܙܒܝܛܘ. ܗܘ ܙܒܝܛܘ ܒܘ ܩܕܝܫܘ. ܣܛܝܦܘ ܟܠܐ ܙܒܝܛܘ. ܐܝ ܙܒܛܐ ܘܝܚܩܘ ܣܬܐ، ܘܝܚܩܘ ܡܚܠܨܠܗ. ܦܝܨܝܠܗ. ܝܥܢܝ ܡܚܠܨܠܗ ܡܝܕܝܐ ܢܩܐ ܗܙܐ ܘܝܚܩܘ ܘܐܦܪܝܡܘ ܘܓܘܪܓܝܣܝܘ. ܘܗܢܝ ܢܩܐ ܗܫ ܦܠܓܐ ܕܢ ܥܡܝܕܢ ܠܐܬܝ ܘܗܫ ܒܬܟܘܬܐ ܘܝܢܐ. ܒܪܒܙܐ ܘܝܢܐ. ܝܠܐ. ܘܩܡܐ ܕܝ ܟܢܐ ܐܙܐ ܗܢ ܡܪܐ ܚܠܘ ܡܣܠܬܝ ܦܬܝ ܘܡܕܠܢ ܘܩܫܥܝ ܟܘܠܢ. ܝܠܐ. ܗܢܐ ܢܩܐ ܣܡܐ ܐܘ ܡܝܕܢܘ. ܘܩܡܐ ܬܝܒܝ ܡܝ ܘܝܠܗ ܩܣܪܟܐ ܟܠܐ ܡܩܒܠ، ܒܠܟܐ ܟܬܪܘ ܠܘ ܚܙܝܘ. ܒܝܠܗ، ܒܝܠܗ. ܕܟܬܝܘ ܐܝ ܩܣܪܟܐ ܟܡܝܠܐ ܟܠܐ ܡܩܒܠ ܕܡܝ ܝܚܩܘ. ܫܪܘܠܘ. ܫܝܢܐ ܩܠܝܘ ܠܐ ܗܘܐ ܥܡܪܬܘ، ܗܢ ܡܝܢܐ ܥܡܝܪܘ ܗܢ ܠܘ. ܐܝ ܩܣܪܟܐ. ܐܙܢ ܝܬܝܒܝ ܬܡܘ، ܟܬܐ ܬܘܢܓܐ ܕܡܐ ܟܘܪܡܢܓܝܢܝ. ܘܡܣܥܘܕ ܐܢܐ ܩܐ ܣܠܝܩܝ ܠܩܪܕܝ ܓܘܪܘ ܐܡ ܙܝܙܐ ܚܝܐ، ܚܙܠܗ ܢܩܐ ܘܐܚܘܢܘ ܕܘ ܐܦܪܝܡܘ. ܘܐܝ ܒܪܬܘ. ܐܝ ܒܪܬܘ، ܐܝ ܦܝܪܐ ܕܘ ܥܕܐ ܕܟܬܝܘ ܥܕܢܘ ܒܫܡܐ. ܕܟܬܝܘ ܒܓܘܢܐ ܒܘ ܬܪܣܬܘ. ܦܝܠܟܐ. ܣܡܠܗ ܠܝ ܬܠܦܘܢܘ ܡܪ ܟܘܕ ܥܕ ܡܢܘܐ ܡܘܢܘ ܝܐ ܟܘܕ ܥܘܢܘ. ܐܬܪܬܐ ܡܚܠܩ، ܗܝܐ ܐܝ ܘܐܝ ܒܪܬܘ ܡܚܠܩܢܐ ܡܝ ܬܡܘ. ܐܬܪܝ ܡܐܝܬܝ ܬܡܘ. ܐܢܐ ܩܐ ܘܡܣܥܘܕ ܡܪ ܟܠܗ ܗܝ ܟܘܡܬܠܗ ܩܛܥܘ ܕܥܙܐ ܣܬܝܢܐ ܕܕܝܘܢ ܟܝܐ ܟܢܐ ܒܝܕܪܬܘ ܕܡܝ ܝܚܩܘ. ܘܟܠܐ ܗܢ، ܡܝ ܝܚܩܘ ܗܘܝ ܠܐ ܡܙܝܙܐ ܚܝܐ ܢܩܐ. ܝܠܐ. ܐܢܐ ܩܐ ܣܠܩ ܡܠܐ ܟܠܗ ܗܝ ܟܕܐ ܒܘܫ ܐܚܘܢܘ ܕܚܪܪܐ ܟܝܬܘ ܩܛܥ ܚܪܝܢܘ ܕܥܙܐ ܙܘܟܘܢ ܬܝܘܠܗ. ܗܘ ܣܬܝܢܐ ܗܠ ܠܓܢܝ. ܘܩܛܥܘ ܕܥܙܐ. ܕܥܙܐ ܕܟܝܠܟܘܝܐ ܘܝܢܐ، ܠܐ ܬܝܢܐ ܕܟܦܪܘܝܐ، ܕܕܝܘܢܟܝ ܘܝܢܐ. ܘܩܡܐ ܕܝ ܟܢܐ ܡܢ ܟܬܠܗ ܡܚܠܗ ܡܝ ܬܡܘ ܡܝ ܩܣܪܟܐ ܠܢܘ ܫܝܕܢ ܩܛܠܗ ܘܡܣܥܘܕ. ܬܡܘ. ܝܠܐ ܩܛܠܗ ܒܝܕܘܟܬܘ. ܐܠܗܐ ܡܚܣܐ ܠܗ. ܐܡܝܢ. ܐܠܗܐ ܠܘ ܚܘܫܒ ܠܗ ܝܐ ܚܛܝܬܘ. ܐܡܝܢ. ܘܡܬܝܩܢܐ ܕܡܐܠܗܐ ܗܘ ܣܬܝܢܐ ܦܐܫ ܒܝܕܘܟܬܘ. ܘܡܠܝ ܠܘܟ ܒܪܢܫܐ ܗܠ ܥܕܘ، ܗܢܘ ܩܐ ܥܕܘ ܕܡܪܐ ܡܝܕܝ ܐܓܪ ܡܝ ܕܡܝܬܝ، ܐܬܢ ܠܐ ܡܙܝܙܐ ܚܝܢ ܒܠܗ. ܐܓܪ ܡܝܕܝ. ܝܥܢܝ ܒܠܢܝ. ܘܟܬܝܘ ܒܝܩܝ ܘܗܢܝ ܙܕ ܡܝ ܡܘܫܡܝ. ܗܘ ܣܬܐ ܐܙܐ ܠܗ ܬܡܘ، ܐܢܐ ܩܐ ܗܢܘ ܟܢܐ ܫܡܚ ܥܠܝܟܘ ܕܒܒܛܐ. ܐܬܝ. ܩܐ ܡܢܐ ܩܐ ܟܠܐ ܩܛܝܠܘ ܡܣܥܘܕ ܘܟܘܢ ܐܡܝ ܕܘܢܢܝ ܟܠܝ ܘܗܝܕܝ ܟܢܐ ܡܕܠܗ ܡܨܠܗ ܢܩܐ ܘܐܬܢ ܕܥܫܝܪܝܘܬܐ ܟܠܗ ܣܬܝܢܐ. ܐܬܫܩܫܩܝܢܝ ܒܣܘܢܝ ܒܓܝܪܘ ܕܝܪܘ. ܐܬܢ ܟܠܗ ܘܗܝܕܝ ܟܐ ܙܒܛܠܗ ܐܢܐ ܩܐ ܐܢܘ ܫܝܕܐ. ܕܝܕܢ ܕܟܦܪܘܝ. ܙܒܝܛܝ ܠܗ، ܡܨܪܝ ܠܗ، ܘܡܚܠܩܐ ܥܠܘ ܕܪܒܘ ܕܡܘܙܝܙܚ، ܕܙܝܗܢ، ܐܙܢ، ܘܟܢܐ ܕܝܕܢ ܡܨܪܝ، ܘܟܢܐ ܕܥܫܝܪܝܘܬܐ ܣܬܝܢܐ ܥܡܐ. ܝܠܐ. ܟܠ ܚܩܐ ܕܐ ܕܘܒܠܗ ܚܕ ܩܛܠܝ ܠܗ. ܦܘܠܓܐ ܥܠܝ، ܥܠ ܥܫܝܪܝܘܬܐ. ܟܠ ܚܕ ܩܛܠܝ ܚܕ ܡܢܝ ܕܝܕܢ. ܐܝܢ ܝܬܐ ܚܪܒܘܝܘ. ܗܘ ܩܝܘ. ܩܝܡܝ ܐܙܢ. ܐܙܝܗܢ، ܗܬܝ ܝܡܐ ܕܥܠܝܩܘ، ܢܦܝܩܘ ܚܠܐ، ܡܪܐ ܠܗ ܟܐܬܝ ܥܠܝܩܘ، ܘܟܡܛܐ ܠܗ ܩܦܠܐ ܥܡܗ. ܝܐ. ܟܬܠܗ ܓܪ̈ܝܥܗ ܘܗܝܟܠܗ ܪܘܝܟܘ، ܘܩܝܡܐ ܗܕܝܟܢܐ ܐܙܢ ܡܠܐ، ܚܠܐ ܡܠܐ ܗܢܝ ܡܢ ܐܢܝ ܡܛܠܘܟ. ܡܠܐ، ܟܕܥܬ ܡܠܐ ܗܢܝ ܝܝܬܘ ܡܝܕܢܝ، ܢܢܝ ܕܝܕܢܝ. ܟܢܐ ܡܣܪܐ ܗܘܟܐ. ܡܠܐ ܝܕܥ ܡܛܠܝ ܟܠ ܚܕ ܓܕܘ ܒܝܢܘ ܠܝܠܐ ܥܫܪܝܘܬܐ ܟܠ ܚܕ ܩܛܠ ܚܕ ܡܢܗ. ܚܘܙܬ. ܐܝ. ܕܩܛܠܢܗ، ܡܠܠܗ ܠܘ ܚܘܝܬܘ ܡܣܥܘܕ، ܘܚܘܠܗ ܘܩܛܠܗ ܘܡܛܠܝ. ܗܕܝܟܢܐ ܡܥܒܪܝ ܠܗ ܕܝܕܢ ܟܝܟܝ ܠܗ ܠܘܓܠ ܒܘܕܟܐ. ܡܚܨܐ ܠܗ ܬܪܘܩܘ ܡܝ، ܘܗܢܐ ܟܢܐ ܩܐ ܟܢܐ ܓܒ ܥܠܝܩܘ، ܘܠܗ ܗܕܝ ܕܩܛܠܝ ܟܠ ܚܕ ܕܘ ܒܠܗ ܚܕ. ܕܩܛܠܢܗ ܗܢܟ. ܩܐ ܡܢܐ ܩܐ ܠܘ ܪܕܢ، ܗܝ ܘܝܗ ܡܘ ܡܚܕܘܕܐ، ܗܝ ܡܘ ܠܘܟܘ، ܘܬ ܩܛܠܬ ܡܘ ܗܢܝ ܕܝܕܢܝ، ܡܘ ܝܘܡܐ ܕܝܘܡܐ، ܘܥܡܝܕܢܝ، ܘܠܘ ܡܩܒܠܘܢܘ. ܠܘ ܡܩܒܠܐ. ܠܘ ܡܩܒܠܐ. ܒܥܝܕܟ ܬܘܪܬ ܠܝ ܩܠܘܥܘ، ܡܩܕ ܣܡܠܗ، ܠܘ ܣܡܠܗ، ܡܠܐ ܠܘ. ܗܕܝܟܢܐ ܡܢܚܬ ܥܠܝܩܘ، ܒܝܢܘ ܬܝܢܐ ܒܠܠܝܘ. ܘܗܢܐ ܟܢܐ ܕܡܝܟܐ ܒܕܝܕܢ ܡܝܙܚܬܘ. ܦܩܝܪ̈ܐ. ܐܝ، ܘܠܐ ܠܐ ܬܬܘ ܟܦܝܢܐ ܡܪܗ ܠܘ ܕܘܠܐ ܕܠܘ ܕܪܝܫܐ. ܐܝ، ܝܠܐ. ܐܝ، ܟܢܐ ܫܪܝܐ، ܟܢܐ ܬܡܘ. ܡܠܐ ܓܕܘܡܢܘ ܠܚܘܡܝܕܐ، ܐܝܡܐ ܣܠܗ ܗܘܟܝܘ. ܘܒܛܘܪܝܢܐ ܘܬܪܥܘ ܦܬܝܚܘ ܩܡܝܬܘ ܕܪܘܢܘܦܐ ܩܘܐ ܦܪܝܡܘ. ܒܠܐ ܟܘܒܝܢܘ ܠܚܘܣܘܣ، ܕܠܙܐ ܠܗ ܡܚܠܨ ܪܘܚܗ، ܡܝܚܝܨܠ، ܝܥܢܝ ܓܡܩܬܠ. ܩܘܛܢܘ ܠܗ. ܬܪܙܐ ܠܗ ܐܘܥܕܘ ܗܘ. ܩܝܡܝ، ܡܪܐ ܒܚܬ ܣܝܡܐ ܬܘܟܐ ܡܝܕܝ. ܗܕܝܟܢܐ ܣܠܩ ܠܘ ܒܝܬܘ. ܣܠܩ ܠܘ ܒܝܬܘ ܐܙܐ ܢܦܩ. ܩܡܝܬܘ ܘܦܪܝܡܘ. ܗܘ ܐܙܐ. ܡܗܙܡ ܠܗ. ܐܝ. ܘܢܦܝܩܝ ܐܢܐ ܐܪܒܥܘ ܚܡܫܘ، ܒܘ ܫܟܠܢܘ ܦܐܫ ܘܓܘܪܓܝܣ. ܗܘ ܬܡܘ ܓܒܝ ܦܐܫ ܘܓܠܒܐ. ܣܡܘ ܫܘܓܠܘ ܥܡܠܬܐ، ܣܡܘ ܕܪܝ. ܣܡܘ ܚܕܡܝ ܕܝ. ܐܝ، ܛܪܝܠܐ ܠܝܡܘ. ܠܝܡܘ ܕܥܠܝܩܘ، ܦܐܫ ܬܡܘ ܓܒܝ ܡܠܐ ܝܘ ܟܠܗ ܡܚܠܨܐ، ܘܢܘ ܦܐܫܢܘ ܠܟܘܕܢܘ ܠܡܢ. ܘܓܘܪܓܝܣ. ܘܢܘ ܩܘܣܬܝܢܘ ܛܪܠܠܝ. ܗܕܝܟܐ ܩܝܡܘ ܡܠܡ ܠܗ ܠܗ ܘܐܟܐ ܡܠܐ ܐܝܙܘܠܘܟ ܡܘܒܝܠܘ ܠܗ ܟܦܝܢܐ ܗܬܘ ܕܘܟܠܝܬܘ ܠܗ ܗܬܘ ܚܘܢܘ ܠܗ. ܗܕܝܟܢܐ ܗܘ ܣܬܝܢܐ ܐܙܐ ܠܗ. ܗܘ ܐܙܐ ܒܡܘܡܘ ܕܠܘ ܬܗܙܝܡܘ ܕܠܘ ܬܡܝܕܝ. ܣܦܪܝܬܘ ܡܪܐ ܠܗ، ܝܥܢܝ ܡܗܙܡܝ. ܐܙܢ، ܦܬܚܝ ܬܪܥܘ ܡܗܙܡܝ. ܡܐ ܡܓܣܝ ܒܥܠܝܩܘ. ܡܝܕܝ ܠܟ ܣܝܡܝ، ܠܘ ܩܕܪܝ. ܠܘ. ܕܥܫܪܝܘܬܐ ܣܬܝ ܟܠ ܚܕ ܥܠܘ ܒܝܬܝܕܗ. ܡܚܠܨܐ ܠܗ ܟܦܪܘܝ. ܐܝ، ܘܩܝܡܝ ܗܕܝܟܐ ܢܩܐ ܩܝܡܝ ܐܡܙܝ ܙܟܝ ܣܬܝ ܡܝ ܟܦܪܘ ܘܙܢ. ܘܙܢ. ܘܬܓܡܪܬܐ. ܣܩܬܪ، ܕܘ ܓܪܝܒܐ، ܐܝܡܐ ܣܠܗ ܕܘ ܩܛܥܘ ܕܘ ܣܘܠ ܕܡܒܝܘܠܗ، ܕܘ ܣܘܠ ܕܡܠܘܟ ܗܝܘ ܣܘܠ ܡܛܝ ܠܕܝܘܢܟܝܐ. ܠܕܝܘܢܟܝܐ. ܕܬܝܘܝܢܝ. ܕܬܝܘܝܢܝ ܘܡܬܝܩܢܬ ܡܝܘܝܠܗ ܣܡܘܝ، ܘܢܘ ܚܙܝܠܝ ܗܘ. ܘܩܛܝܠܗ ܗܕܝܟܢܐ ܙܝܘܐ ܦܝܪܢ ܕܬܝ ܥܠܘ ܡܡܪܘܫܡܐ ܚܙܝܘܐ. ܐܙܐ ܒܛܝܘܪܐ ܕܝܕܢ ܡܝܘܝܠܗ ܛܝܘܪܘ ܕܙܝܪܐ. ܚܠܗ ܟܙܠܐ ܗܘ ܣܡܘܝ ܚܠܗ ܡܠܐ ܐܠܘ ܟܠܗ ܗܟܝܘ. ܟܡܫܕܪܝ ܠܗ ܩܨܕ. ܬܢܝ ܕܟܩܟܩܝ ܬܢܝ. ܐܝ. ܐܠܘ ܠܬܝܘ ܘܩܛܠܘ ܕܦܝܪܐ ܬܓܘܐ ܡܝܪܝ. ܐܠܘ ܓܣܡܠܘ ܠܗ ܬܒܥ ܕܝ ܚܢܡܐ، ܚܝܦ ܕܝ ܚܢܡܐ ܕܩܛܝܠܠܗ. ܐܠܘ. ܕܝ ܚܢܡܐ ܒܥܕܝ ܛܪܘܝ. ܟܬܝ ܚܢܡܬܝ ܕܬܝ ܒܫ. ܒܫܡܝܘ. ܐܠܘ. ܩܡ ܗܕܝܟܢܐ ܠܣܡܘܝ ܩܛܝܠܘ ܠܗ ܒܪܝܫܐ ܕܘ ܛܝܘܪܐ ܘܕܝܕܐ. ܚܘܙܬ. ܠܘ، ܠܘ، ܫܘ ܘܩܬܘ. ܫܝܢܐ ܩܝ. ܐܠܘ. ܗܐ ܣܬܝܢܐ ܩܛܝܠܘ ܬܡܘ، ܘܡܙܝ ܙܟܝܐ ܐܙܢ. ܗܘܟܐ، ܝܥܢܝ، ܡܝܕܘܢܢܟ، ܬܢܟ، ܘܦܐܫܝܢܐ ܕܓܡܢ ܗܘ ܠܥܕܘ، ܘܥܕܘ ܢܩܐ ܚܙܝܠܘ. ܒܚܪܝܬܬܝ ܗܢܘܟܐ ܒܥܝܘܐ ܡܚܟܝܠܐ ܐܦܬ ܢܟܝ. ܐܠܘ. ܚܬܘ ܓܪܝܒܐ ܒܪܡܫܐ ܕܡܪܘܝ ܠܟܠܢ ܥܠܘ ܩܛܥܘ ܕܘ ܣܘܠ، ܡܪܐ ܓܬܘܝܐ ܐܘ ܦܪܡܢ، ܐܝܢܐ ܩܕ ܡܒܠܐ ܩܛܥܘ ܡܢ. ܐܘ جدي ܗܘܐ. ܐܡ ܚܣܝ جدܟ ܕܡܒܠܐ ܩܛܥܘ ܕܘ ܣܒܐ ܡܢ ܘܐ ܫܡܐ ܕܩܪܝܬܘ؟ ܕܠܝܢܐ. ܠܕܠܝܢܐ، ܐܝ. ܘܒܬܪ ܡܚܟܝ ܠܢ ܗܝ ܣܬܝ ܚܠܬܘ غريبة. ܐܠܐ ܕܡܠܘܟ ܗܘ ܣܬܝܢܐ، ܐܝ، ܟܠ ܥܘܢܘ جدي ܗܘܐ. ܡܢ ܘܐ ܫܡܐ ܕܐܡ ܚܣܝ جدܟ؟ ܦܝܣܘ. ܐܝ. ܘܦܝܣܘ. ܐܝ. ܟܡܠܘܟ ܫܡܗ ܥܫܘ، ܡܝܠܗ ܘܦܝܣܘ. ܫܡܗ ܥܫܘ، ܥܫܘ، ܐܝ. ܐܝ، ܐܝ، ܦܝܣܘ، ܘܥܡܘ ܕܥܘܐ ܝܠܗ ܦܝܣܘ. ܐܝ، ܫܪܘܠܘ. ܥܕܘ ܡܝܠܗ ܒܒܝ ܝܚܩܘܕ ܒܝ، ܘܝܘܣܦ ܒܝ ܦܝܣܘ، ܘܝܚܩܘܕ ܒܝ ܦܝܣܘ. ܐܝ، ܫܪܘܠܘ. ܐܝ، ܟܠܗ ܥܠ ܫܡܐ ܕجدي ܗܘܐ. ܐܝ، ܫܪܘܠܘ، ܫܪܘܠܘ. ܡܚܟܝ ܠܢ ܥܠ ܐܡ ܚܣܝ جدܟ ܐܝܢܐ ܩܕ ܕܘ ܩܛܥܘ ܕܘ ܣܒܐ ܠܝܠܗ. ܐܝ، ܐܢܐ ܩܐ ܟܡܠܘܟ ܐܘܐ ܚܘܢܘ ܩܛܝܘܐ ܠܗ. ܐܘܐ ܚܘܢܘ ܡܢ ܘܐ ܫܡܗ؟ ܠܐ، ܐܘܐ ܚܘܢܘ ܕܘ ܦܝܣܘ. ܐܝ. ܐܝ، ܦܝܫܝ ܗܘܘ ܐܢܐ ܩܐ، ܐܢܐ ܥܡܝܪܗ، ܦܝܫܝ ܗܘܘ ܬܘ ܦܝܣܘ. ܐܝ. ܘܡܪܗ ܟܬܝ ܘܣܝܦܘ ܕܣܘܪܘܝܐ ܩܫܥܢܝ. ܐܝ، ܗܘ ܣܬܝܢܐ، ܐܝ، ܡܠܗ ܡܟܣܡܢܘ، ܘܟܠ ܡܢܕܝ ܐܙܠܝ، ܗܡ ܥܓܙܝ ܡܘܒܢܘ ܩܛܥܘ ܕܘ ܣܒܐ ܠܢܘ، ܣܟܪܝ ܕܝܢܝܕܢ. ܐܝ. ܗܝܐ ܙܘܠܘ ܒܙܘܠܘ. ܐܝ، ܐܠܗ. ܐܝ، ܡܘܒܢܘ ܠܗ ܡܣܠܡܢ ܠܗ ܐܠܗ. ܐܙܠ ܣܐ ܐܚܡܕܘ ܕܒܝܫܢܕܝ. ܐܚܡܕܘ ܕܒܝܫܢܕܝ. ܐܚܡܕܘ ܕܒܝܫܢܕܝ ܪܫܘ ܕܠܝܢܐ ܗܘܐ. ܐܝ، ܕܠܝܢܐ. ܒܝܫܢܕܝ ܓܠܒܝܢܐ. ܥܫܝܪܬܘܢ ܓܡܚܘܐ. ܓܠܒܝܢܐ، ܐܝ، ܐܝ، ܐܝ. ܕܘܝܢܐ ܘܠܐ ܚܫܒ ܒܝܕܝ. ܫܪܘܠܘ. ܐܝ. ܐܢܐ ܩܐ ܐܙܠܗ ܡܒܠܝܠܗ، ܐܡܪܝܟܢ̈ܐ ܘܣܘܠܢܘ ܡܛܝܠܝ، ܐܝ. ܘܓܕܙܝܠܗ ܟܘܕܥܝܬܘ ܩܡܘ ܦܘܪܡܢܝܕܢ، ܐܝ. ܘܡܗܙܡܝܢܐ، ܐܝܢܐ ܕܩܛܝܠ ܘܐܝܢܐ ܕܦܐܫ ܘܐܝܢܐ ܕܚܘܙܝܢܐ، ܐܝ. ܩܝܡܝܢܐ ܡܩܪܝܐܘܬܝ. ܩܝܡܝ ܗܕܝܟܢ̈ܐ، ܡܠܐ ܛܪܘ، ܡܘܝܢ ܠܗ، ܡܝܕܝܠܗ، ܡܝܕܝܠܗ ܘܛܪܠܗ ܓܒܗ ܘجدي ܕܥܪ ܠܘ ܒܝܬܘ ܡܩܡܗ ܐܢܐ ܥܝܡܬܝ ܘܒܙܠܡܝ ܟܠ ܡܝܕܝ ܛܪܠܗ ܘܐܙܠܢ ܡܗܙܡܗ. ܝܠܐ. ܐܙܠܢ ܡܗܙܡܗ ܬܐܝ ܟܡܠܘܟ ܐܙܠܢ ܟܝܟܝ ܡܪ ܡܠܟܐ. ܒܚܪܒܐ ܠܗ، ܐܝ. ܐܝ، ܠܐ ܬܘ ܡܪ ܡܠܟܐ. ܡܪ ܡܠܟܐ ܪܘܚܐ، ܐܝ، ܐܝ، ܩܕܝܫܘ، ܐܝ. ܐܝ، ܟܝܟܝ ܬܡܘ. ܐܢܐ ܩܐ ܦܝܫܝ، ܒܡܢ ܦܝܫܝ ܗܘܠ ܕܙܗܢ ܕܡܝܬܝ ܘܕܡܒܠܒܠܝ ܘܟܠ ܡܝܕܝ ܓܪܠܗ ܘܚܕ ܦܐܫ، ܐܝ مجبور ܕܥܝܪܝ ܚܕܡܬ ܠܩܪܝܐܘܬܬܝ ܘܐܝܢܐ ܕܙܝܠܗ ܗܘܝ ܓܪܝܥ ܘܣܕܛܝ ܘܗܘ ܪܥܝ. ܝܥܢܝ ܒܬܪ ܒܛܠ ܘܣܝܦܘ ܘܗܘܝ ܫܝܢܘ ܗܕܝ، ܝܥܢܝ ܩܕ ܕܥܪܝ ܠܩܪܝܐܘܬܬܝ. ܐܝ، ܐܙܠܗ ܟܡܠܘܟ ܚܡܝܘܢܝ ܐܙܠ ܒܕܠܝܢܐ ܘܫܥܝܘܡܝ ܒܕܠܝܢܐ ܘܙܐ ܓܠܒܐ ܡܥܠܡܝܕܢ ܝܥܢܝ ܬܡܘ. ܚܕܡܬ ܐܚܢܐ ܘܕܠܝܢܐ ܣܐ ܬܚܘܒ ܕܚܕܘܕܐ ܘܝܢܐ. ܘܡܬܝܩܢܐ ܦܝܫܝ ܟܠ ܚܕ ܒܠܟܝ 15، 20 ܫܢ̈ܐ ܒܕܠܝܢܐ. ܚܘܙܬ؟ ܐܝ، ܦܝܫܝ ܬܡܘ. ܝܥܢܝ ܗܘܢ ܡܘܪܘ. ܐܝ، ܗܘܪܣ، ܓܪܝܥܝ ܘܝܢܐ. ܓܪܝܥܝ، ܐܝ. ܐܝ. ܘܡܝܕܝ ܠܘ ܓܪܠܗ ܘܕܥܝܪܝ ܠܩܪܝܬܘ. ܐܢܐ ܩܐ ܚܘܪ، ܐܝܢܐ ܩܠܝܘ ܕܥܝܪܝ، ܐܙܠܗ جدي ܡܠܐ ܠܗ، ܡܠܐ، ܝܥܢܝ ܕܥܝܪܝܢܐ. ܘܦܪܡܢ ܒܛܠ؟ ܐܝ، ܝܥܢܝ ܠܘ جدي، ܥܡܝ ܝܚܦܙܝ، ܚܘܪ ܩܒܪܐ ܡܠܐ ܝܓܠܫ. ܐܝ. ܐܢܐ ܩܠܐ جدي ܩܛܝܠ، ܐܝܢܐ ܩܐ ܬܡܘ ܕܡܪ ܡܠܟܐ. ܡܠܐ ܠܘ ܚܙܢ ܠܫܘܫܟܐ ܕܡܘܛܢܐ ܡܝܕܘܢܐ، ܕܟܠܝ ܡܝܬܝ ܗܘܐ ܡܘ ܟܦܢܘ. جدܟ ܕܡܒܝܘܐ ܠܗ ܘܩܛܥܘ ܩܛܝܠ. ܩܛܝܠ. ܐܠܗ ܡܚܣܢ ܠܗ، ܩܛܝܠ، ܡܚܣܢ ܡܝܬܝܕܘ ܩܛܝܠ ܘܩܝܡܝ ܛܥܢܗ، ܝܠܗ ܫܝܬܐ ܡܒܠܠܗ ܠܡܪ ܡܠܟܐ. ܐܝ. ܐܝ. ܐܢܐ ܩܐ ܒܬܪ ܐܙܠܢ ܩܐ ܗܢܘ ܥܡܝ ܝܚܩܘ ܟܡܝܠܗ. ܡܢ ܕܝܕܗ ܗܘܐ ܗܘܐ؟ ܥܡܝ ܝܚܩܘ جدي ܘܥܡܝܕܝ ܚܩܘܐ. ܘܥܡܝܕܝ ܗܘܐ. ܐܝ، ܐܝ. ܓܒܗ ܗܘܐ ܗܘܐ. ܘܒܪܙܝܕܗ. ܐܝ، ܐܝ. ܐܙܠܢ ܠܕܠܝܢܐ، ܡܪܗ، ܝܥܢܝ ܕܘܒܝܬܘ ܠܗ ܡܝܕܝ ܡܘ ܣܘܠܢܘ ܦܠܢܘ، ܡܪܗ ܥܠ ܥܝܢܝ، ܡܪܗ ܡܢܝܢܐ. ܚܒܪܐ ܘܐܡܢ. ܓܒܝ. ܡܬܝܩܠܬ ܠܘ ܡܪܡܫܐ ܡܢܬܐ ܡܘ ܣܘܠܘ، ܘܗܘ ܢܝ ܘܩܛܥܘ ܕܘ ܣܘܠܘ ܟܠܗ ܡܛܠܗ ܠܘ ܒܝ ܠܟܦܪ. ܐܝ. ܘܗܘܢ ܙܢܓܝܢ ܒܘ ܣܘܠܘ. ܫܪܘܠܘ. ܐܝ. ܘܦܐܫ ܐܢܐ ܩܐ ܒܒܝ ܘܐܬܪܐ ܚܘܢܘܢܝܕܝ، ܦܝܫܝ ܬܡܘ ܣܒܝ ܥܡܝ ܝܚܩܘ، ܘܒܬܪ ܕܡܝܢܐ ܥܡܝ ܝܘܢܐ ܥܝܡܘ ܡܚܣܝ، ܘܦܐܫ ܒܒܝ ܘܐܘܐ ܚܘܢܘ ܚܪܝܢܘ. ܦܝܫܝ ܓܒܝܐ ܗܘܠ ܕܡܛܠܗ ܐܝܡܝܣܬܐ، ܐܝ. ܘܒܬܪ ܗܢܘ ܟܢܐ ܢܦܝܩܝ ܡܝ ܓܒܝܐ، ܘܒܬܪ ܐܢܐ ܩܐ ܥܡܝ ܘܒܒܝ ܣܬܐ ܦܪܝܫܐ ܡܝ ܣܚܕܘܕܐ، ܪܘܝܚܘ ܒܪܝܬܘ ܟܝܟܐ ܥܠܝ. ܐܘܗܝ ܕܝ ܒܚܕܡܬ ܥܡ ܣܬܢܐ، ܩܠܥܝܐ ܙܐ ܠܗ ܥܣܟܪܝܐ. ܟܛܝܠܗ ܒܪܬܘ ܘܒܪܘ ܠܚܘܕܗ. ܘܡܬܝܩܢܐ ܕܗܘ ܣܬܢܐ ܒܥܣܟܪܝܐ ܩܬܠܗ. ܦܐܫ ܗܘܐ ܡܚܣܝܐ ܡܟܘ ܒܒܐ. ܘܦܐܫ ܗܘܐ ܢܐ ܩܐ ܒܒܝ ܠܚܘܕܗ. ܒܒܝ ܣܬܐ ܣܡܠܗ ܦܪܪܬܝܐ ܒܟܡܘ ܫܢ̈ܐ، ܡܬܝܩܢܐ ܕܗܘ ܣܬܢܐ ܒܚܪܝܬܘ ܙܒܛܗ ܘܡܒܠܗ ܠܥܣܟܪܝܐ، ܘܡܬܝܩܢܐ ܕܣܡܗ ܠܘ ܣܡܗ ܕܡܫܗܕ ܣܬܐ ܠܘ ܡܫܗܕ. ܘܡܬܝܩܢܐ ܕܡܚܠܩܐ ܡܬܠܘܬܘ ܩܬܐ ܕܣܬܢܐ، ܚܕ ܥܕܘ ܕܡܚܠܩܐ ܠܗ ܠܝܕܪܬܘ. ܕܪܘܥܗ ܘܚܨܪܐ ܡܕܝܠܗ ܥܛܡܐ ܘܬܘܕܐ ܬܘܝܪܝ ܘܦܐܫ ܬܡܘ. ܘܚܪܗ ܟܝܬܒܗ ܪܘܚܘ ܘܗܝܕܝ ܟܢ ܒܠܗ ܬܡܘ. ܦܐܫ ܒܡܩܣ ܟܕܐ ܒܩܣܬܐ ܚܢܐ ܒܠܒܠܘ ܘܒܬܪ ܕܥܪ ܥܠܝܢܐ ܗܝܘ ܟܘܬܐ ܠܒܘܠܝ. ܝܐܠܗ. ܝܐܠܗ ܐܬܐ ܠܘ ܒܝܬܘ. ܐܢܘ ܒܥܣܟܪܝܐ ܘܩܐ ܣܡܘ ܠܗ. ܝܐܠܗ ܒܥܣܟܪܝܐ ܘܩܐ ܣܡܗ ܠܗ. ܘܡܬܝܩܢܐ ܕܦܐܫ ܗܘܐ ܗܠ ܥܕܘ ܗܕܪܘܥܗ ܣܬܐ ܗܘ ܚܘܝ. ܣܩܛ ܗܘܐ ܦܩܝܪܘ. ܣܩܛ ܗܘܐ. ܘܪܓܠܗ ܣܬܢܐ ܝܠܗ ܬܣܝܪܘ ܠܘ ܡܕܐ ܦܐܫ ܪܓܠܗ ܣܬܢܐ، ܗܘ ܥܪܫܬ ܨܒܥܘܬܗ ܪܓܠܝܘ ܡܚܠܩ ܗܘܐ ܝܠܗ. ܥܪܫܬ ܨܒܥܘܬܗ ܘܟܘܓܢ ܒܝܕܗ. ܦܩܝܪܘ. ܐܝܢܐ ܩܕ ܡܚܟܐ ܠܘܟ ܥܠ ܡܝܕܘܢܐ ܓܠܒܝܢܝ. ܐܠܘ. ܕܐܬܝ ܒܩܪܥܝܢܐ ܕܘܥܐ ܡܝܕܢ. ܐܠܘ. ܘܒܬܪ ܐܬܝܐ ܢܐ ܩܐ ܚܕܡܬ ܕܘܪܝܢܐ. ܐܬܝܐ ܘتعقيبات ܚܓܘܣܢܐ ܢܐ ܩܐ ܚܝܬܘ ܗܘܩܐ. ܡܗܙܡܢܐ ܠܘ ܥܘܠ ܡܝܕܢ ܟܠܝܢܐ ܚܝܬܝ ܗܘܠ ܬܚܬ ܕܘܚܬ. ܗܘܩܐ ܗܘܐ. ܗܘ ܣܬܢܐ ܐܙܠ ܡܡܐ ܡܢ ܒܝܙܝܢܐ ܒܒܪܝܬܘ. ܡܠܬܘ ܡܠܚܐ. ܚܠܬܘ غريبة ܒܬܪ ܡܘ تعقيبات ܚܓܘ ܒܟܡܘ ܫܢ̈ܐ ܗܘ ܬܘܐ؟ ܐܘܢܐ. ܡܠܘ ܡܠܝ ܠܘܟ ܒܪܡܫܐ. ܬܪܬܝ ܚܘܬܘܬܐ ܟܬܘܐ ܠܟ ܪܒ ܡܝܢܐ. ܗܝ ܕܡܠܘܟ ܐܝܢܐ ܩܕ تعقيبات ܚܓܘ، ܐܝܡܝ ܡܚܟܝܘܐ، ܥܝܢܝ ܐܝܢܐ ܩܠܝܘ ܡܡܚܘܠܘܢܘ. ܟܬܘܐ ܥܕܐ ܕܝܢܐ ܩܙܢܘܐ ܒܝܪܐ ܕܝܐ ܟܠܘܬܝ. ܦܝܫܝ ܗܘܐ 15 ܝܘܡܐ ܣܒ̈ܐ ܚܡܝܘܢܐ، 15 ܣܒ̈ܐ ܒܒܝ، ܗܝ ܪܕܝ ܗܘܐ. ܗܘܩܐ ܗܘܐ. ܗܘܩܐ ܡܝܘܢܝ. ܕܡܝܩܘ. ܘܐܝܡܝ ܦܐܫ ܗܘܐ 15 ܓܒܝ، ܓܒܝ ܥܡܝ ܝܚܟܘ ܒܒܝ ܣܬܐ ܓܒܝ ܘܝܠܟܘ ܡܠܘ. ܘܩܡ ܢܩܐ ܒܬܪ ܐܙܠܗ ܐܘ ܒܒܘ ܡܛܝܘܠܗ ܠܘ ܒܝܬܘ، ܬܡܘ ܒܩܪܝܬܘ ܗܘܝܠܗ، ܟܦܪܘܝ ܗܘܝܠܗ. ܢܩܐ، ܘܒܬܪ ܚܠܝ ܟܐܬܝ، ܝܥܢܝ ܥܡܣܬܐ ܝܚܘ ܗܘ ܕܙܒܛ ܗܘܐ ܠܗ ܟܬܝܒܘ ܩܕܝܫ. ܡܘ ܐܬܝ ܡܠܝ ܠܗ ܠܒܒܝ، ܡܠܝ ܬܪܬܝܘ ܠܘ ܒܝܬܘ، ܣܦܪܘ ܩܝܡܝܢܝ ܕܩܪܝܬܘ ܟܠ، ܓܙܢ ܟܠ ܚܕ ܕܘܟܬܘ ܒܡܩܛܘܠܝܢܐ ܦܝܫܝܢܐ، ܬܪܬܝܘ ܠܘ ܒܝܬܘ. ܐܢܐ ܩܐ ܐܙܠ ܡܘܠ ܒܒܝ ܡܠܝ ܬܪܬܝܘ. ܡܐ ܕܡ ܡܚܘܠܘ، ܠܝܡܝ ܠܘ ܡܘܠ ܐܒܝ، ܡܘܠ ܒܒܝ ܡܠܝ ܒܝܠܗ، ܬܪܙܠ، ܥܡܝ، ܡܘܙܢ ܠܒܝܠܬܝ. ܒܝܠܬܝ. ܫܟܦܬܐ ܬܢܝ. ܡܙܢ ܠܬܡܐ ܦܝܫܢ ܘܠܐ ܠܝܘ ܬܡܐ ܘܒܬܪ ܢܩܐ ܚܕܡܬ ܘܥܠܡܘ. ܢܚܬ. ܢܚܬ ܐܙܢ ܗܢ ܩܦܝܠܝ ܘܗܢ ܦܝܫܝ ܘܗܢ ܐܩܪܒܠܝ ܘܟܦܪܘܝ. ܝܥܢܝ ܢܚܬ ܣܘܪܝܐ. ܟܠܝ، ܥܠ ܐܙܢ. ܐܙܢ ܗܢܟ ܣܬܢܐ ܬܡܐ. ܦܝܫܐ ܩܪܝܘܬܝ ܚܠܝ ܘܡܘܩܕܠܗ ܦܠܓܐ ܕܩܪܝܘܬܝ. ܘܒܘܫܟܠܢ. ܐܢܐ ܩܐ ܟܡܬ ܗܫܢܐ ܩܐ ܕܡܝܢܝܢܐ ܩܝܘ ܘܙܡܢܘ، ܐܝܡܝ ܕܡܚܘܠܘ ܒܘ تعقيباتܘ، ܘܒܬܪ ܟܡܠܘܟ ܕܡܦܪܩܘ ܥܠܝ، ܗܘܝ ܬܪܬܝ ܡܝܩܡܝܢܝ. ܬܪܬܝ ܚܘܬܘܬܐ ܡܝܩܡܝܢܝ. ܬܪܬܝ ܡܝܩܡܝܢܝ. ܡܚܣܢ. ܡܐܝܬܝ. ܘܒܬܪ ܚܕܡܬ ܐܘܢܘ ܗܘܝܘܢܘ، ܦܝܫܘܢܘ ܐܘܢܘ، ܘܒܬܪ ܡܝܢܝ ܬܡܢ ܐܚܘܢܘܢܝ، ܐܚܘܢܘܢܝ ܣܬܢܐ ܟܙܠܗ، ܗܢܝ ܬܠܘܬܘ ܡܢܝ. ܐܠܗܐ ܡܚܣܢ ܠܗ. ܡܚܣܢ ܐܡܝ ܬܝܘ. ܦܝܫܘܢܘ ܐܘܢܘ ܘܬܪܝ ܐܚܘܢܘܢܝ. ܗܘܟ، ܐܡܝ ܕܘܢܢܝ ܗܘܟܢܝ. ܘܐܚܢܢ ܕܐܬܝܢܐ ܢܩܐ ܩܝܡܝܢܐ ܒܩܪܝܬܘ. ܘܚܕܡܬ ܕܐܬܝ ܥܘܠ ܡܝܕܢ ܘܠܐ ܝܡܟܝܟܐ ܠܚܕܘܕܝ. ܘܕܗܘܠ ܣܡܢܝ ܟܠ ܚܕ ܟܝܟܐ ܕܚܢܝܟܘ ܒܬܪ ܡܥܡܪܐ ܩܛܘܪܝ، ܐܠܗܐ ܒܒܝ ܡܝܩܡ ܥܠܡܘ ܟܠܗ ܡܥܡܪܐ ܩܛܘܪܝ. ܘܣܡܝ ܘܡܟܘܢܝ ܘܣܡܝ ܟܪܡܝ ܘܣܡܝ ܘܚܕܒܝܥܝ. ܟܠ ܡܝܕܝ ܐܠܐ ܠܘܬܝ ܘܐܠܐ ܚܪܡܝ ܠܘܬ ܟܠܗ. ܚܠܬܘ غريبة، ܡܚܟܝ ܠܢ ܥܠ ܐܘ ܡܚܣܝܘ ܕܘܚܘ ܠܘ ܡܘܩܣܝ، ܐܝܢܐ ܩܕ ܠܘ ܡܚܣܝܘ ܕܒܒܟ، ܗܘܠܐ ܠܟ ܐܘܛܠܘܒܐ ܐܝܢܩܝܐ ܗܘܟܐ، ܐܝ ܕܪܒܐ ܗܘܐ؟ ܐܝܬ ܗܘܐ ܐܝܢܩܝܐ ܕܘ ܡܠܟ ܐܘܛܠܘܒܐ ܡܬ ܐܨܠ ܗܢ ܟܘܝܢܐ ܕܘܒܢ ܗܘܐ ܐܢܐ ܡܘܬܝ ܘܒܒܝ ܕܘܒܢ ܗܘܐ ܠܢ ܡܐ ܠܐ ܦܝܫܝ ܗܘܐ 20 ܫܢ̈ܐ ܘܩܬܢܐ. ܠܘ ܢܥܝܡܐ ܘܒܢܘܢ̈ܐ. ܠܐ، ܠܐ، ܗܘܢ ܟܡܠ ܒ14 ܫܢ̈ܐ. 14 ܗܘܟܐ، ܐܝ. ܡܬܝܩܢܬ ܗܘܟܐ، ܟܠܗ ܗܘܟܐ، ܠܘܚܢܐ، ܐܬܐ، ܝܘܬܫܠ ܟܘܝ، ܬܬܐ. ܐܝ ܥܕܐ ܕܝ ܕܘܟܬܐ ܗܘܟܐ. ܗܘܟܐ ܗܘܐ، ܐܝ ܝܠܘ. ܐܝ ܗܘܠܐ ܠܝ ܝܠܝ. ܘܚܕܡܬ ܠܐ ܠܗ ܗܘܠܐ. ܗܘܢܓܝ ܕܐܟܝ ܙܝܕ ܟܠ ܡܕܝ ܘܫܓܝܠܢ ܘܣܡܠܢ ܘܡܥܡܠܢ، ܗܢܝ ܟܠܗ ܐܒܘܬܢܝ ܒܘܝܕܐ ܡܝܕܢ ܗܘܢ. ܐܝ ܠܢ، ܝܥܢܝ ܣܡܠܢ، ܐܝ ܠܐ ܠܗ ܗܘܝ ܠܢ ܟܠ ܚܩܬܐ ܕܥܝܙܝ. ܘܐܪܥܝ ܘܡܝܕܘܢܐ ܡܨܝܕܝ ܘܝܢܐ ܘܬܢܘܐ ܠܒܝܢܘܬܝܢܐ ܘܚܘܫ ܘܒܘܫ ܥܝܫܝ ܘܝܢܐ ܡܚܕܘܕܝ، ܐܝ ܠܐ ܠܗ ܚܪܡܝ ܘܬܢܘܐ ܠܢ غلبة. ܐܝ، ܟܬܘܐ ܐܝ ܥܕܐ ܕܝ ܕܘܟܬܐ ܗܘܟܐ ܗܘܐ. ܗܘܟܐ ܗܘܐ. ܗܢܝ ܟܣܠܢ ܡܘ ܟܦܢܘ ܡܝ ܦܩܝܪܝ. ܐܠܗ ܕܡܠܟ ܠܐ ܦܝܡܘܟܐ ܝܠܝ ܦܝܘܐ. ܝܠܝ ܦܝܘܐ. ܝܠܝ ܦܝܘܐ ܡܬܝܩܢܬ ܟܡܠܟ ܒܠܠܝܘ ܐܬܢ ܟܠ ܓܘܐ ܘܕܘܬܪ ܡܠܝ ܩܪܝܬܐ ܘܗܘܬܘ ܘܥܠܡܘ. ܡܠܘ ܗܘܠܘ ܓܠܕܝ ܕܢܬܢ ܝܬܝܒܝ ܕܝ ܩܪܝܬܘ ܘܡܝ ܡܣܝܡܝܢܐ. ܟܪܐ ܠܘ ܦܐܫܠܢ. ܪܕܢ ܡܚܕܘܕܝ ܡܪܐ ܓܘܪܫܝܢܐ ܢܘܒܐ. ܙܢܘ ܓܘܪܫܝ ܗܘܐ ܢܘܒܐ. ܥܕܘ ܗܝܘ ܒܚܪܝܬܬܝ ܗܘܐ، ܒܡܕܪܐ ܘܝܢܐ. ܘܡܬܝܩܢܬ ܡܠܘ ܩܝܡܝ ܓܪܫܐ ܢܘܒܐ، ܟܠ ܚܕ ܕܘܬܝ ܐܒܘ ܕܘܪܘ ܕܝ ܩܪܝܬܘ، ܓܘܪܫܝ ܗܘܐ ܢܘܒܐ ܥܠ ܩܪܝܬܘ. ܝܥܢܝ ܕܠܘܬܐ ܚܪܡܝܐ. ܐܝ، ܠܐ ܚܪܡܝ ܕܠܘܬܢ ܠܩܪܝܬܘ. ܘܡܬܝܩܢܬ ܡܠܘ ܐܝܢܐ ܩܠܐ، ܝܥܢܝ ܕܩܛܝܠܐ ܚܘܢܝ، ܐܝܢܐ ܩܠܝܘ ܚܕܡܬ ܐܘܥܕܘ ܒܚܪܝܬܘ ܗܘܐ. ܟܬܘܝܢܐ. ܕܝ ܩܪܝܬܘ. ܟܦܪܘ، ܐܝ ܝܠܘ. ܘܡܬܝܩܢܬ ܘܡܩܨܝܢܐ ܩܝܘܡ، ܝܥܢܝ ܡܘܚܬܪ ܕܝ ܩܪܝܬܘ ܗܘܐ. ܘܩܝܡ ܗܕܝ ܟܢ ܐܬܝ ܐܚܘܢܝ ܗܘ ܒܒܘ ܕܝ ܓܘܠܝ. ܐܬܝ ܡܝ ܥܣܟܪܝܐ، ܐܚܘܢܝ ܩܘܝܡ ܘܗܘ ܪܒܘ ܕܩܛܝܠ. ܙܒܛ ܗܘܐ ܠܗ ܠܒܝܬܘ ܡܕܝܕ. ܘܡܬܝܩܢܬ ܫܩܝ ܗܘܐ ܠܗ ܩܝܣܝ ܟܠ ܡܕܝ ܡܚܕܠܗ، ܝܥܢܝ ܕܘܬܝ ܗܘ ܡܝ ܥܣܟܪܝܐ، ܘܬܝܡܘ ܐܝܢܐ ܘܒܐ ܕܝ ܩܪܝܬܘ، ܕܩܘܝܡ ܘܒܝܬܝ ܗܘܐ، ܐܬܝ ܡܕܪܬܝ ܕܘ ܓܒܪܘ ܕܝܕܝ ܗܘܐ. ܕܝܕܝ ܗܘܐ. ܕܐ ܚܘܢܝ ܗܘܐ. ܫܪܘܠܘ. ܐܝ، ܚܕ ܢܩܐ ܡܪܐ ܠܗ، ܡܪܐ ܢܚܠܢ ܐܕܪ ܡܠܐ ܣܬܝܢܐ. ܝܥܢܝ ܒܛܠܝܢܐ ܐܝ ܢܘܒܬܝ. ܘܡܪܐ ܐܚܢܐ ܡܘܛܪܦܝܕܢ ܒܛܠܝܢܐ ܠܗ. ܐܬܝ ܐܚܘܢܝ ܡܝ ܩܪܝܬܘ، ܡܬܝܩܢܬ ܡܠܘ ܐܓܐ، ܡܝ ܥܣܟܪܝܐ، ܘܐܬܝ ܟܬܘܐ ܚܕ ܣܡܝܘ ܡܕܝܕ. ܘܬܝ ܗܘܐ ܙܘܡܪ ܗܘܐ ܡܝ ܟܘܡܝ ܗܘܐ ܐܠܗ. ܬܡܘ ܓܒܝܢܐ. ܒܠܘ ܡܠܝ ܠܗ ܡܘܢܘ ܚܪܠܗ ܕܘܥܪܐ ܬܘܪܝܫ ܕܘܥܪܐ ܬܐ ܚܘܢܝ ܕܘܬܝ ܡܝ ܥܣܟܪܝܐ، ܡܝ ܟܘܡܝ ܐܠܗ ܕܝܣܐ ܘܡܪ ܥܝܢܝ ܠܐ ܬܠܝ ܘܡܪ ܥܠ ܥܝܢܝ. ܝܥܢܝ ܕܘܬܝ ܢܘ ܙܘܡܢܘ. ܐܝ ܝܠܘ. ܡܐ ܚܠܘܢܟ ܡܐ ܒܘܛܐ ܘܝܢܐ. ܫܪܘܠܘ. ܘܡܬܝܩܢܬ ܡܠܘ ܥܝܢܝ ܐܘܠܐ ܠܝܘܢ ܚܪܐ ܐܕܪ ܡܠܐ. ܘܟܡܠܟ ܡܪܐ ܒܛܠܝܢܐ ܘܥܕܘ ܡܪܠܘ. ܘܗܕܝ ܟܢ ܐܙܠ ܠܝ ܢܘܒܐ، ܗܘ ܚܢܢܐ ܕܒܨܠܘ ܠܘ ܟܕܥܬ ܠܗ. ܒܠܐ. ܗܝ ܢܘܒܐ ܬܦܕܐ ܘܝܢܐ. ܐܬܪܝ ܘܝܢܐ. ܘܗܕܝ ܟܐ ܗܝ ܥܢܬܪܝ ܟܒܝܕܐ ܗܘܟܐ. ܘܡܬܝܩܢܬ ܥܠܝ ܘܒܗܪܘ ܕܝ ܥܢܬܪܝ ܟܡܚܠܗ ܗܠܩܝ ܘܗܪܟܝ. ܐܝܬܦܢܓܐ. ܐܝ ܝܠܘ. ܗܪܟܝ ܥܝܢܪܟܝ. ܩܛܠܗ. ܐܝ. ܘܡܬܝܩܢܬ ܬܘܠܕ ܕܪܠܗ ܗܘܪ. ܘܡܐ ܩܝܡ ܕܝ ܩܪܝܬܘ ܟܠܗ. ܐܝ ܝܠܘ، ܗܘ ܚܘܕܘ ܕܘ ܥܕ ܕܪܝܠܗ ܗܘܪ ܘܡܪܠܘ ܩܛܠܗ ܘܥܕ. ܗܢܐ ܕܟܬܝܒ ܒܫܡܗ. ܘܩܝܡ ܗܕܝ ܟܢ ܕܥܝܪܝܢܐ. ܐܚܘܢܝ ܠܘ ܥܕܢܐ ܕܒܝܣܐ. ܐܚܘܢܟ. ܐܚܘܢܝ، ܐܝ. ܐܚܘܢܟ ܗܘܐ ܕܩܛܠܗ. ܐܝ. ܘܡܬܝܩܢܬ ܡܠܘ ܗܘܕܐ ܙܗܢ ܐܙܝܢܘ ܐܘܢܘ ܪܫܘ، ܘܡܩܕ ܟܪܝ ܐܚܪܢܐ ܗܪܟܝ، ܘܢܚܬ ܗܘ ܕܡܘܠܓܘܐ. ܫܪܘܠܘ. ܢܚܬ ܗܘ ܕܡܘܠܓܘܐ. ܡܬܘܬܘ ܝܠܗ ܒܣܓܝܬܝܐ. ܐܝ. ܐܠܘ ܐܝܠܝ ܡܫܝܐ ܠܝ ܡܘܢܘ ܡܩܛܝܠܗ ܠܘ. ܘܡܪܠܘ ܟܘܕܢ. ܐܝ، ܡܪܠܘ ܟܘܕܢ. ܠܡܠ ܩܛܝܠܐ ܠܝ، ܘܐܢܐ ܩܐ ܩܦܐܫ ܗܘܠ ܕܣ ܩܕܡܬܐ ܘܩܕܝܡ ܘܬܘܒܠ، ܕܫܝܪܢ ܗܘܐ ܘܠܠܝܘ ܗܘܐ. ܘܟܠܥܕ ܣܬܝܕܐ ܒܩܪ ܝܗܘܐ ܬܘ ܘܩܬܐ ܬܢܟ ܠܝܬ ܗܘܐ ܠܘ ܘܣܝܬܐ ܬܠܘ ܬܡܝ. ܐܘܟܐ زحمة ܗܘܐ. ܝܠܗ. ܘܡܝ ܗܟܐ ܒܗܝܪܘ، ܡܛܥܢܝܢܐ ܠܝ، ܡܦܠܝܢܐ ܠܝ. ܟܬܒܐ ܐܝܢܐ ܩܠܝܘ ܩܨܬܐ ܚܢܐ ܒܝܢ ܡܕܝܕ ܘܠܣܬܠ. ܐܘܟܐ ܗܘܐ. ܐܝ، ܐܡܝ ܩܕ ܙܐ ܩܡ ܡܦܠܝܢܐ ܠܝ. ܐܝ، ܗܘܠ ܩܕܡܬܐ ܘܐܙܠܝ. ܡܣܟܠܗ ܐܕܡܘ ܓܠܒܐ. ܙܡܠܗ، ܐܘ ܐܕܡܘ ناحية ܠܓܘܝ. ܠܐܚܢܐ ܒܝܕ. ܐܚܢܐ ܚܘܪ ܠܘ ܡܒܝܠܢ ܒܝܪ ܕܟܘܦܝܢܐ ܠܗ ܐܠܘ ܒܠܟܐ ܚܣܪ ܟܘܪܝ ܟܬܝܠܗ ܥܪܫܐ ܕܐ ܘܪܟܐ ܬܝܡܝ. ܡܬܝܩܢܐ ܕܟܠ ܓܘ ܡܚܠܩܝܢܘ ܐܝܕܝ ܘܡܠܝ ܠܝܕܐ ܣܡܠܐ ܕܩܪ ܡܚܝܝܢܘ ܠܥܠܘܐ ܕܡܐ ܕܦܝܡܐ. ܘܬܝܐ ܦܝܡܐ ܕܐܘ ܐܕܡܘ. ܐܝ، ܐܠܘ ܡܠܗ ܗܘܠ ܟܕܝ. ܫܪܘܠܘ. ܐܝ، ܡܪܟܐ ܟܡܠܘ ناحية ܠܓܘܝ، ܐܢܐ ܩܐ ܗܘܠ ܐܠܘ ܝܬܘܬܘ ܘܝܢܘ ܩܘܡܐ ܗܘܟܐ. ܐܕܝ ܠܐ ܕܝܥܘܬܘ ܠܡܢ ܩܛܝܠܐ. ܘܡܬܝܩܢܐ ܕܡܠܘܟ. ܐܩܪ ܝܗܘܬ ܣܬܝܢܐ. ܐܚܢܐ ܐܣܠܝܘܝܐ ܠܟܘ ܟܠ ܚܘ ܒܥܘܐ ܕܡܬܚ ܠܗ ܡܚܬ ܠܗ ܒܩܕܘܠܐ ܕܓܝܪܐ. ܒܥܝܘܐ ܡܚܬܝ ܠܗ ܒܩܕܘܠܐ ܕܚܕܘܕܝ ܡܢ ܚܣܪܐ ܦܝܘ. ܒܒܝ ܐܡܪ ܐܘܢܘ ܒܟܬܝ ܠܟ ܡܚܪܘܢܐ ܘܒܪܝܕܝ ܐܙܝ ܟܘܕܥܢܘ ܗܘ ܩܘܝܡ. ܐܡܪ ܐܘܢܘ ܢܘܫܐ ܣܘܗܕܠܝ ܘܕܘܕܥ. ܡܐ ܕܘܒܝܢܘ ܘܡܐ ܠܝܕܝ ܟܘܠܝ. ܐܠܘ ܒܪܝܕܝ، ܒܠܐ ܗܘܟܐ ܟܠ ܚܕ ܥܠ ܕܗܘ ܕܐܡܪ ܠܘ ܚܪܝܢܘ ܘܚܪܝܢܘ ܕܐܡܪ ܠܘ ܚܪܝܢܘ. ܘܡܬܝܩܢܐ ܬܡܣܟܪ ܘܠܐ ܕܝܥܝܢܐ. ܠܐ ܕܝܥܝܢܐ ܠܡܢܐ ܝܥܢܝ ܕܛܝܠܗ ܗܘܠܕܝ. ܐܙܝ ܡܚܣܝܘܡܝ ܟܝ ܣܕܪܘ. ܐܙܝ ܘܦܝܫܝ ܝܬܘ ܘܐܢܐ ܥܝܡܝܕܝ ܘܚܙܐ ܠܗ زحمة ܗܘܠ ܕܡܕܒܣ. ܐܠܘ ܫܪܘܠܘ زحمة. ܐܝ، زحمة ܝܘ. ܗܐ، ܦܝܫܐ ܗܘܐ ܗܘܠ ܗܢܝ ܬܪܬܝ ܫܢ̈ܐ ܕܡܚܣܝ ܝܬܘ. ܫܪܘܠܘ. ܐܝ، ܐܠܘ، ܘܩܐ ܣܢܘ ܟܘܠܝ ܪܫܐ ܕܐܢܐ ܥܝܡܝܕܐ ܘܒܠܒܠܬܘ ܒܘܓܡ ܘܒܩܚܪܬ ܘܐܬܢ ܠܪܟܝ ܘܓܘܝܪܝ. ܐܬܝܠܐ ܪܒܣܐ ܡܟܠܘܬܝ ܡܚܬܪܐ ܡܝܘ ܐܙܐ. ܚܠܬܘ ܓܪܝܒܐ، ܐܝܢܐ ܩܝܘ ܒܘ ܐܟܬܬܟܘ ܕܝ ܩܪܝܬܘ، ܐܘܟܐ ܐܝ ܕܪܒܘ ܓܘܪܫܘܬ ܗܘܐ ܥܣܩܘܬܘ ܒܘ ܬܪܝܘ ܕܐܢܐ ܥܝܡܐ ܘܬܥܒܘܬ ܗܘܐ ܣܬܝܢܐ ܒܟܪܡܐ ܘܒܘ ܙܪܘܥܘ. ܐܝ، ܙܪܥܝ، ܡܣܬܝܡܢ ܐܝܕܪܝܕܢ ܥܠܘܡܐ ܕܐܘ. ܗܘܟܐ ܗܘܐ. ܥܠܘ ܣܘܠ، ܘܕܘܪܝܘܐ، ܘܬܝܘܝܠܢ ܚܝܛܐ، ܬܝܠܢ ܨܥܘܪܐ، ܣܝܡܝܢܐ ܘܪܙܐ، ܣܝܡܝܢܐ ܟܪܡܐ، ܕܟܪܡܝܕܢ ܣܝܡܝ ܘܝܢܐ ܠܗ، ܫܬܐ ܘܬܪܚ ܣܪܝ ܚܩܠܝ ܘܝܢܐ ܡܢܝ. ܐܦܫܘܬܐ، ܬܐܢܐ، ܒܣܛܝܩܐ، ܚܪܝܪ، ܕܒܝܣܐ، ܡܬܝܩܢܐ ܣܝܡܝܢܐ ܟܠ ܫܬܐ ܙܘܕ ܡܐ 20 ܚܘܠܐ ܕܒܝܣ. ما شاء الله. ܐܝ، ܐܠܘ. ܐܢܐ ܩܐ ܩܝܘܠܘ. ܐܝ، ܥܠܡܢ ܦܒܪܩ ܠܝܬ ܗܘܐ ܫܘܓܠܘܢܐ ܕܟܦܪܘ ܠܙܢܘܠ ܕܟܘܬܝ. ܐܝܕܪܝ. ܐܢܐ ܥܠܘܡܐ ܕܢܘ ܗܘܐ. ܒܠܐ ܬܥܒܝ ܘܝܢܐ. ܬܥܒܘ ܗܘܐ. ܐܝ، ܐܠܘ. ܢܩܠ ܘܝܢܐ، ܐܠܘ ܨܝܕܝ ܘܝܢܐ ܫܪܠܗ. ܡܢ ܐܪܥܘܬܝ، ܡܘܛܝ ܘܝܢܐ ܠܗ ܗܘܠ ܢܕܪܘܬܝ. ܐܝ، ܐܫܐ. ܘܡܟܪܚܝ ܘܝܢܐ ܠܗ ܒܩܢܝܘܢܐ، ܘܕܝܪܘܝܘ، ܢܩܘܠܘ ܕܘܬܘܢܘ، ܕܟܠ ܡܝܕܐ، ܣܝܡܝ ܘܝܢܐ، ܐܝܕܪܐ ܕܪܘܚܝܢܐ، ܘܐܠܘ ܗܘܠܬ ܘܝܢܐ ܒܚܝܬ ܬܡܝܬܝ. ܟܠ ܡܝܕܐ ܗܘܝ، ܡܥܡܪ ܘܝܠܢ ܒܘܬܝ، ܝܥܢܝ ܟܝܦܝ ܘܝܢܐ. ܐܝ، ܫܪܘܠܘ. ܗܘ ܗܘܝ. ܐܝ ܡܚܣܝܬܘ ܕܚܡܘܬܟ ܪܚܡܘ ܘܝܠܟ؟ ܐܝ. ܫܪܘܠܘ. ܐܠܗ ܡܬܝܩܢܐ ܕܡܠܘܗ ܒܣܢܐ ܠܘ ܫܡܗ، ܟܝ ܒܓܕܘ ܫܝܠܐ ܬܘ ܥܕܝ. ܝܥܢܝ، ܚܡܘܬܝ ܣܬܝܢܐ ܕܡܠܘ. ܡܬܝܩܢܐ ܕܡܠܘܗ ܚܘܪܡܐ ܓܗܬܝ ܗܘܐ. ܘܡܬܝܩܢܐ ܕܡܠܘܗ ܣܝܡܘ ܗܘܐ ܙܘܐ ܠܫܝ ܓܘܪܓܝ. ܡܛܝܘ ܗܘܐ. ܘܥܘܨܪܝ ܗܘܐ ܢܝ ܚܘܪܟܝ ܘܝܢܐ ܠܗ. ܒܚܘܪܟܘ ܣܝܡܝ ܘܝܢܐ ܠܗ ܚܕܘܛܝ ܢܘܩܐ ܦܘܠܝܚܐ. ܘܡܬܝܩܢܐ ܕܡܠܘܗ ܒܬܪ ܡܬܝܡܝ ܗܘܐ ܠܗ ܙܢܘ ܗܘܠ ܣܪܢܓܝ. ܣܪܢܓܝ. ܡܝ ܘܝܠܐ، ܐܝ، ܬܡܘ ܛܐܝ ܘܝܢܐ. ܩܪܝܬܘ ܕܛܐܝ. ܟܬ ܘܝܠܢ ܟܪܝܒܝܢ ܙܢܘ ܠܬܡܘ ܘܦܝܪܬ. ܩܦܠܬ ܦܝܪܬ ܦܝܫܝ ܗܘܐ ܘܙܢܘ ܡܘܛܢܘ ܒܛܥ ܠܫܝ ܓܘܪܝ. ܟܡܠܘ ܚܘܪܟܝ ܘܝܢܐ ܠܗ ܘܒܬܪ ܙܢܘ ܡܒܠܝܢܐ ܠܝ ܥܣܪܝ. ܗܢܐ ܟܣܬܝܢܐ ܡܫܚܢܝ ܘܢܝ، ܒܒܪܕܘܫܝ ܡܚܪܟܝ ܘܢܝ، ܘܒܬܪ ܡܚܬܝ ܘܢܝ ܒܟܣܬܘܬܝ. ܟܣܬܘܬܝ ܣܝܡܝ ܘܢܝ ܒܘ ܓܕܘܠܘ، ܣܝܡܝ ܗܘܐ ܓܕܘܠܘ، ܡܝ ܘܝܠܗ ܐܝܢܐ ܩܠܝܘ، ܚܕܐ ܣܝܚܐ ܬܢܝ ܕܣܝܡܝܢܐ ܘܚܪܟ. ܕܘ ܚܪܟ، ܐܝ. ܕܟܣܝܡܝܢܐ ܗܢܝ، ܐܝ. ܐܢܐ ܩܐ ܗܘܟܐ ܗܘܝܢܐ، ܡܪܓܪܡܐ ܗܘܝܢܐ. ܐܝ، ܐܝ. ܕܕܪܡܠܐ. ܡܬܝܩܢܐ ܣܝܡܝ ܗܘܢܐ ܟܣܬܘܬܐ ܘܡܚܬܝ ܗܘܐ ܘܐܫܝ ܓܘܪܢܐ ܟܐܦܝ ܘܗܬܝ ܟܝܦܐ ܘܡܝܠܝ ܥܣܪܝ، ܬܡܘ ܒܝܕܪܬܘ ܕܡܪܝܚ ܩܘ، ܡܝ ܚܣܪܐ ܚܪܝܬܘ، ܠܘ ܒܝܕܪܬܘ. ܐܝ. ܡܝ ܚܣܪܐ ܚܪܝܬܘ، ܬܡܘ ܟܘܬܐ ܥܣܪܝ، ܡܚܬܝ ܗܘܢܐ ܗܪܟܐ، ܘܡܚܬܝ ܗܘܐ ܦܪܫܣܬܐ ܥܠܡܢܝ، ܘܡܚܬܝ ܗܘܐ ܩܝܣܘ ܗܪܟܐ ܒܘܫܘܪܘ، ܒܝܕܪܬܘ ܕܡܪܝܚ ܩܘ، ܘܡܥܠܩܝ ܗܘܐ ܟܝܦܐ، ܡܚܬܝ ܗܘܐ ܚܘܠܐ، ܝܐ ܒܒܣܐ، ܒܟܝܦܐ ܒܚܪܡܢܐ. ܐܝ. ܡܥܠܩܝ ܗܘܢܐ ܒܕܘܓܠܝ ܩܐ ܕܘ ܩܝܣܘ ܘܣܝܡܝ ܗܘܐ ܗܘܟܐ. ܐܝ. ܘܦܬܝܠܬܘ ܗܪܟܐ، ܘܣܛܠܘ ܗܪܟܐ، ܐܝ. ܠܠܬܚ، ܢܚܬܘ ܗܘܐ ܐܝ ܕܘܗܢܝܬܘ ܫܥܬܝܘ. ܗܘܙܬ. ܐܝ، ܐܢܐ ܢܚܬܘ ܗܘܐ ܡܬܝܩܢܐ ܬܐ ܗܘܟܐ ܕܐ ܠܩܕ ܡܚܝܘܝ ܗܘܣܬܝܢܐ ܡܘ، ܡܝ ܦܬܝܠܬܝܘ ܟܘܬ ܗܘܐ ܗܘܟܐ ܩܢܐ ܕܠܙܠܐ ܐܝ ܕܘܗܢܝܬܝܘ ܠܝܪܘ. ܢܚܬܘ ܗܘܐ ܠܘ ܣܛܠܘ. ܐܢܐ ܩܐ ܡܘܛܢ ܗܘܐ ܐܝ ܕܘܗܢܝܬܝܘ ܠܘ ܒܝܬܘ. ܐܝ. ܘܣܪܘܐ ܛܪܘܐ ܕܫܝ ܓܘܪܝ ܡܚܠܩܝ ܗܘܐ ܠܗ، ܚܝ ܗܘܐ ܠܗ ܘܣܘܠ ܬܡܘ ܟܘܡܝ ܗܘܐ ܠܗ. ܐܝ، ܐܫܐ. ܐܝ، ܐܢܐ ܩܐ ܡܘܛܢ ܗܘܐ ܐܝ ܕܘܗܢܝܬܝܘ ܠܘ ܒܝܬܘ، ܙܢܘ ܐܙܠܡܐ ܠܘ ܛܘܪܘ. ܐܝ. ܙܢܘ ܩܛܥܝ ܗܘܐ ܕܘܡܐ ܪܒܐ، ܡܝ ܗܘܢܐ ܡܫܚܪܝܘܬܝ. ܡܢ ܗܘܐ؟ ܡܫܚܪܬܘ. ܡܫܚܪܬܘ؟ ܐܝ، ܗܘܟܐ ܫܡܝܐ. ܕܕܘܡܐ. ܕܕܘܡܐ، ܐܝ، ܟܘܡܝ ܗܘܢܐ، ܡܘܠܢ ܗܘܐ ܓܘܝܐ ܗܓܟܐ ܕܩܝܣܐ. ܐܝ. ܘܣܝܡܝ ܗܘܢܐ، ܟܘܡܝ ܗܘܢܐ ܗܘܟܐ ܘܡܚܬܝ ܗܘܐ ܟܝܦܣܬܐ ܬܚܬܝܐ ܘܗܘܟܐ ܠܓܢ ܕܥܘܠܐ. ܐܝ، ܐܫܐ. ܐܝ، ܐܢܐ ܩܐ ܡܪܦܢ ܗܘܐ ܢܘܪܘ ܐܦܝ، ܐܕܘܡܢܐ ܟܠܗ ܝܘܩܕܝ ܗܘܐ ܗܘܢ ܗܘܐ ܩܛܡܘ. ܐܝ. ܐܝ، ܗܘܢ ܗܘܐ ܩܛܡܘ، ܘܩܛܡܘ ܦܘܝܫ ܗܘܐ ܩܕܪ ܫܒܬܘ ܗܠ ܕܩܘܝܪ ܗܘܐ، ܒܬܪ ܙܢ ܡܘܛܢ ܗܘܐ ܠܗ. ܘܩܛܡܘ. ܘܩܛܡܘ ܙܢ ܡܘܛܢ ܗܘܐ ܠܗ، ܡܚܬܝ ܗܘܐ ܫܝܠܝ ܗܘܐ ܐܫܠܐ، ܡܚܬܝ ܗܘܐ ܠܗ ܒܣܪܝ، ܘܠܚܣܝ ܕܚܡܘܪܝ ܡܘܛܢ ܗܘܐ ܠܗ. ܗܘܙܬ. ܐܝ، ܚܡܘܬܝ ܐܢܐ ܩܐ ܣܝܡܘ ܗܘܐ. ܣܝܡܘ ܗܘܐ. ܣܝܡܘ ܗܘܐ، ܐܝ، ܐܝ، ܥܕܘ ܐܝܡܝ ܠܘ ܣܡܠܗ، ܒܠ ܚܡܘܬܝ ܣܝܡܘ ܗܘܐ. ܗܘܟܐ. ܘܡܬܝܩܢܐ ܕܡܠܘ ܡܛܝܘ ܗܘܐ ܠܗ ܠܘ، ܡܘܛܢ ܗܘܐ ܠܗ ܠܘ ܒܝܬܘ. ܐܢܐ ܩܐ ܣܝܡܝ ܗܘܐ، ܡܝ ܗܘܢܐ ܕܠܒܐ ܡܕܘܡܐ ܪܒܢܐ. ܐܝ، ܗܘܟܐ ܚܙܠܝ. ܐܝ، ܡܩܘܪܡܐ ܕܕܘܡܐ. ܕܘܡܐ ܝܪܝܟܐ، ܗܪܟܐ ܚܘܠܕܝ ܗܘܐ ܓܘܝܐ. ܐܝ. ܗܪܟܐ ܕܐ ܡܚܬܝ ܗܘܐ ܕܦܬܘ ܘܫܝܥܝ ܗܘܐ ܠܗ ܒܘ ܠܝܫܘ. ܠܝܫܘ ܕܣܥܘܪܝ. ܫܝܥܝ ܗܘܐ ܠܗ ܘܐܘܪܝ ܫܘܣܬܐ ܗܘܟܐ، ܗܪܟܐ ܡܚܬܝ ܗܘܐ. ܘܦܠܓܝ ܕܣܬܐ ܢܩܘܝ ܗܘܐ ܠܗ، ܡܚܬܝ ܗܘܐ ܐܫܡܘ ܕܗܢܘ ܕܩܪܫܘ ܗܘܟܐ ܒܘ ܦܠܓܘ، ܡܚܬܝ ܗܘܐ ܟܠܫܣܬܐ، ܘܡܘܠܢ ܗܘܐ ܠܗ ܩܛܡܘ، ܡܪܬܚܘ ܗܘܐ ܐ ܡܝܐ ܒܘ ܕܘܣܬܘ، ܡܬܝܩܢܐ ܕܟܠ ܓܒܐ ܓܡܝ ܕܘܐ ܒܩܪܐ ܡܚܬܘ ܗܘܐ ܚܘܫ، ܢܚܬܝ ܗܘܐ ܢܩܐ ܬܡܘ. ܐܝ. ܨܝܕܘ ܗܘܐ ܫܒܥܘ ܦܝܡܐ ܕܡܝܐ ܕܥܘܐ ܝܥܢܝ ܦܘܐ. ܐܬ ܚܡܘܬܟ؟ ܐܝ، ܝܠܘ ܚܡܘܬܝ. ܐܝ. ܡܬܝܩܢܐ ܬܘܟܐ ܕܐܢܐ ܢܚܬܝ ܗܘܐ ܐܩܐ ܡܘܝܐ ܨܥܒܐ ܡܘܐ ܠܗ، ܗܢܝ ܡܝܐ ܨܥܒܐ. ܐܝ. ܐܝ. ܗܢܟ ܡܚܬܘ ܗܘܐ ܠܗ ܒܫܩܐ ܒܣܝܦܘܩܘ ܬܡܘ. ܐܝ. ܘܒܬܪ ܟܡܠܘ ܟܠ ܫܒܥܘ ܦܝܡܐ ܒܚܪܝܬܘ ܚܕܡܬ ܡܘܐ ܐܢܐ ܪܒܐ. ܐܢܐ ܪܒܐ. ܚܪܘܝ، ܐܝ. ܐܡܐ ܐܝ ܚܪܘܝ. ܐܝ، ܝܠܘ، ܐܝ. ܡܬܝܩܢܐ ܕܡܠܘ ܗܠ ܬܝܡܝ ܗܘܐ. ܘܐܢܐ ܩܕ ܟܡܠ ܚܘܝ ܕܘܢܝܬܝܘ، ܐܢܐ ܩܐ ܡܚܬܘ ܗܘܐ ܠܗ، ܡܚܬܘ ܗܘܐ ܠܗ ܒܘ ܕܘܣܬܘ. ܐܝ. ܘܣܦܘܢܘ. ܐܝ. ܘܐܢܐ ܩܐ ܡܓܪܦܬܘ ܕܣܦܪ ܗܘܟܐ، ܘܫܘܝܐ ܕܣܬܐ ܩܕܪ ܗܩܐ. ܐܢܐ ܩܐ ܡܚܬܘ ܗܘܐ ܠܗ ܟܠ ܓܒܐ ܡܚܬܘ، ܐܢܐ ܩܕ ܐܝ ܕܘܗܢܝܬܝܘ. ܟܠ ܓܒܐ ܩܡܝܬܘ ܡܚܬܘ ܗܘܐ ܐܡܐ ܝܢ ܟܩܝܪܐ ܛܪܘܝ. ܐܝ. ܐܚܪܘܝ ܨܝܕܘ ܗܘܐ، ܡܚܬܘ ܗܘܐ ܗܢܐ ܩܡܝܬܘ. ܐܝ، ܐܫܐ. ܓܝܬܘ ܗܘܐ ܩܘܡܝܐ ܡܝ ܣܦܪܝܬܘ، ܗܠ ܥܨܪܝܐ ܗܝܐ ܩܘܡܝ ܕܘ ܕܘܣܬܘ. ܡܬܝܩܢܐ ܟܠ ܓܒܐ ܓܡܝ ܕܘܐ ܩܪܥܘ، ܩܪܥܐ ܩܕܘܠܢܐ. ܐܝ. ܗܘܟܐ ܕܐ ܓܡܝ ܕܘܐ ܠܗ ܕܡܐ ܡܚܪܝܘ ܗܘܐ ܠܗ ܓܡܪܐ ܚܘܫ. ܘܓܡܪܬܚܘ ܗܘܐ ܠܗ ܗܠ ܝܠܝܦܘ، ܕܥܘܐ. ܐܠܗܐ ܚܣܬܘ ܗܘܐ ܡܚܣܐ ܕܘ ܕܚܡܘܬܐ. ܐܝ، ܝܠܘ ܓܗܬܝ ܗܘܐ ܓܠܒܐ. ܐܝ، ܝܠܘ. ܘܡܬܝܩܢܐ ܕܡܠܘܗ، ܗܠ ܡܫܬܝ ܗܘܐ ܠܗ ܒܝ ܚܪܝܬܐ ܦܝܫܝ ܗܘܐ ܥܡ ܡܝ̈ܐ ܨܥܒ̈ܐ. ܥܡ ܡܝ̈ܐ ܨܥܒ̈ܐ. ܐܝ، ܡܘܐ ܠܗ ܡܝ̈ܐ ܨܥܒ̈ܐ. ܐܢܐ ܩܐ ܚܘܪ ܟܡܠܘܟ ܐܗ ܚܪܘܝܐ، ܩܡܘܝܐ ܡܚܬܘ ܗܘܐ ܠܗ ܐܥܠܘ ܕܗܘܢܝܬܝܘ. ܐܝ. ܘܒܬܪ ܚܕܘܕܐ ܐܫ ܫܒܥܘ ܦܝܡܐ ܦܫܘ ܚܪܘܝܘ ܥܡ ܡܝ̈ܐ ܨܥܒ̈ܐ ܗܘܝܢܝ. ܐܢܐ ܩܐ ܡܝܕܘܐ ܗܩܐ ܐܣܟܝܕܐ، ܡܘ ܨܦܘܢܐܘ. ܐܝ. ܡܚܬܘ ܗܘܐ ܠܗ ܗܘ ܗܕܐ ܒܓܘܐ ܕܝ ܡܓܪܦܬܝܘ، ܘܒܘܬ ܗܪܘܕܘ ܡܪܕܘ ܗܘܐ ܠܗ، ܡܪܕܘ ܗܘܐ ܠܗ، ܗܘ ܚܡܘ ܚܘܙܝܢܐ ܗܘܝ ܠܗ ܓܪܝܕܘ ܠܘ. ܓܪܝܕܘ، ܐܝ. ܚܙܝܘ ܗܘܐ، ܗܟܐ ܗܘ ܚܙ ܙܒܛ ܗܘܐ ܠܗ ܚܕܘܕܐ، ܐܢܘ ܦܪܓܝܢܐ ܥܠܐ ܠܕܥܘ ܘܝܢܘ. ܒܬܪ ܠܘ ܝܠܝܦܬ ܗܘܝ ܨܢܥܝܕܐ، ܠܘ ܡܠܦܢܐ. ܕܘ ܐܢܘ ܠܘ ܣܡܠܝ ܒܠܝ ܟܘܕܥܘܢܝ ܕܪܒܘ ܣܝܡܘܝܐ، ܝܠܝܦܘ ܘܝܢܘ. ܣܝܡܘ ܨܦܘܢܘ. ܐܝ، ܐܝ. ܘܡܬܝܩܢܐ ܡܠܘܗܘ ܡܝܕܘ ܗܘܐ ܠܗ، ܣܝܡܘ ܗܘܐ ܗܘ ܩܐ ܡܚܬܘܝܐ ܟܝܟܐ ܕܡܠܚܐ ܠܗ. ܐܝ. ܣܝܡܘ ܗܘܐ ܠܗ ܗܘ ܩܐ ܡܝܕܘ ܗܘܐ ܠܗ، ܗܟܐ ܚܙܝܘ ܗܘܐ ܩܛܦ ܠܗ ܡܝ̈ܐ، ܡܪܦܐ ܠܗ ܐܡ ܡܝ̈ܐ ܗܘܚܐ. ܐܝ. ܡܘܐ ܗܘܝ. ܘܗܟܐ ܕܠܘ ܗܫ ܓܡܪܬܚܘ ܗܘܐ ܠܗ، ܘܒܘ ܗܘܐ ܠܗ ܒܝ ܚܪܝܬܐ ܡܝܢܐ ܟܐ ܨܥܒ̈ܐ. ܐܝ، ܐܫܪ. ܒܝ ܚܪܝܬܐ ܒܘ ܗܘܐ ܠܗ ܗܢܟ ܘܡܝܕܘ ܗܘܐ ܐܢܐ ܩܐ ܚܝܬܘ ܒܣܝܡܘ ܗܘܐ ܚܝܪܘ ܗܘܐ، ܡܘܐ ܠܘ ܬܡ. ܐܢܐ ܩܐ ܟܘܕܥܬ ܡܚܬܝ ܗܘܐ ܛܘܪܘ ܕܓܪܒܘܠܘ، ܝܐ ܕܨܘܪܕܘ ܠܘ ܓܘܪܢ، ܝܥܢܝ ܕܡܝܢܐ ܕܘ ܨܦܘܢܐܘ ܕܟܬܘܝ ܬܘܝ ܗܘܐ ܓܠܒܐ ܡܚܬܘ ܗܘܐ ܡܛܘܪܢܟ ܕܐ ܨܘܪܕܐ. ܐܝ. ܣܪܕܝ ܗܘܐ ܢܘܙܬ. ܐܝ، ܝܥܢܝ ܘܨܘܪܕܘ ܡܩܛܥܘ. ܐܝ. ܐܝ، ܐܢܐ ܩܐ ܦܫܘ ܐ ܛܘܪܢܐ. ܡܬܝܩܢܬ ܚܒܫܘ ܗܘܐ ܗܘܚܐ ܥܦܪܘ ܟܘܡܘ ܗܘܐ ܠܗ، ܘܡܚܬܘ ܗܘܐ ܐܘ ܛܘܪܐܘ ܗܘܚܐ ܥܠܘ ܥܦܪܐܘ، ܘܡܚܬܘ ܗܘܐ ܓܘܠܘ ܣܛܝܢܐ. ܒܓܘܗ ܡܣܘܝܘ ܗܘܐ ܠܗ ܛܘ، ܘܗܢܘ ܩܠܗ، ܐܢܐ ܩܐ ܡܝܕܝ ܗܘܐ ܠܘ ܕܣܬܐܘ ܗܝܐ ܘܚܡܝܘܢܝ. ܐܝ. ܟܠ ܚܕ ܟܡܒܠܗ، ܐܝ. ܘܡܒܠܝ ܗܘܐ ܠܗ ܬܡ. ܡܬܝܩܢܬ ܟܦܚܝ ܗܘܐ ܠܗ ܠܓܘܗ. ܫܪܘܠܘ. ܘܐܢܐ ܩܐ ܦܘܝܫܘ ܬܡܘ ܗܘܐ ܗܘܐ ܩܠܒ. ܐܝ، ܐܠܘ. ܗܘܐ ܗܘܐ ܩܠܒ، ܐܢܐ ܩܐ ܗܘܠ ܕܝܪܝ ܝܘܡܘ ܗܘ ܓܝܫܘ ܗܘܐ. ܕܝܪܝ ܝܘܡܘ ܓܙܐ ܡܝܕܘ ܗܘܐ ܠܗ. ܐܢܐ ܩܐ ܐܡ ܡܝܢܐ ܟܠܗ ܐܙܢ. ܐܝ. ܢܚܬܝ ܗܘܐ ܬܚܬ ܕܘ ܥܦܪܐܘ، ܐܙܢ ܘܦܘܝܫܘ ܗܝܐ. ܦܘܝܫܘ ܗܝܐ ܒܘ ܨܦܘܢܐܘ. ܦܘܝܫܘ ܩܕܪ ܬܪܝ، ܬܠܬܘ ܝܘܡܐ، ܐܪܒܥܘ ܝܘܡܐ، ܐܢܐ ܩܐ ܟܬܘܐ ܘܬܪܐ. ܘܬܪܐ، ܐܝ. ܘܬܪܐ ܕܕܪܡܠܐ ܕܡܥܘܬܢܟ. ܐܝ. ܣܝܡܝ ܗܘܐ ܢܐ، ܐܝ. ܐܢܐ ܩܐ ܡܝܕܝ ܗܘܐ ܡܩܛܥܝ ܗܘܐ ܢܐ. ܐܬܪܐ ܗܝܐ ܩܘܛܥ ܗܘܐ ܠܗ، ܗܝܐ ܨܝܕܘ ܗܘܐ ܠܗ. ܟܠ ܓܒܐ ܡܚܠܩ ܗܘܐ ܐܝ ܘܬܪܘ ܩܐ ܣܝܡܝ ܗܘܐ ܠܗ ܪܘܚܐ. ܐܢܐ ܩܐ ܚܙܝܘ ܗܘܐ، ܢܩܒܐ ܕܟܬܘܐ ܠܗ ܥܕܐ، ܬܥܒ ܕܪܡܝܢܐ ܠܝܬ ܗܘܐ ܢܘܫܝ. ܢܩܒܐ ܕܝܣܐ ܡܩܛܥܘ ܗܘܐ ܠܗ ܘܡܦܫܪܘ ܗܘܐ ܠܗ، ܘܢܩܒܐ ܕܠܘ. ܘܡܬܝܩܢܬ ܐܘ ܨܦܘܢܐܘ ܓܙܐ ܗܘܐ ܐܢܐ ܩܐ ܡܒܠܘ ܗܘܐ ܠܗ، ܗܘܠܝ ܝܪܕܘ، ܗܘܠܝ ܝܣܐ، ܗܘܠܝ ܚܣܪܝܘ، ܕܘ ܛܘܪܘ ܥܠܘܝܘ ܟܬܘܐ ܠܗ ܩܪܝܘܬܐ ܒܪܦ. ܬܡܘ ܒܘ ܗܘܐ ܠܗ ܟܝܬܘܢܘ. ܟܝܬܘܢܘ. ܐܝ، ܝܠܘ. ܡܬܝܩܢܬ ܡܬܘ ܗܘܐ ܠܗ ܠܘ ܒܝܬܘ ܟܝܬܘܢܐܘ ܟܬܘܐ ܒܗ ܚܒܝ. ܚܒܝ. ܚܒܝ ܟܬܘܐ ܠܗ ܠܒܘ. ܐܝ، ܐܝ. ܠܘ ܟܝܬܘܢܐܘ ܬܘܕܐ ܡܬܘ ܗܘܐ ܠܗ. ܐܢܐ ܩܐ ܚܦܘܬܐ ܟܘܡܐ. ܐܝ. ܐܢܐ ܩܐ ܟܬܘܐ ܚܢ ܚܠܘܝܘ ܘܒܪܘ ܬܢܐ ܗܘܩܐ ܐܘ ܒܒܘ ܕܘ ܩܫܢܐ ܕܒܥܒܕܝܟܐ. ܐܝ. ܐܝ، ܡܝܘ ܝܚܩܘ ܕܒܥܒܕܝܟܐ. ܟܬܘܐ ܠܗ ܚܕܘ ܕܘܠܒܘ ܘܡܝܠܗ ܟܪܟ. ܐܝ. ܘܐܬܐ ܗܘܐ ܠܓܒܝܢܐ، ܟܠܢ ܩܐ ܚܠܩ ܗܘܐ ܟܝܟܐ، ܘܡܒܪܡ ܗܘܐ ܐܝ ܕܣܬܟܐ ܗܘܚܐ. ܐܝ. ܐܝ، ܐܢܐ ܩܐ ܙܐ ܗܘܐ ܐܘ ܚܒܝ ܠܚܣܪܐ ܘܟܝܬܘܢܘ ܠܚܣܪܐ. ܦܘܝܫܘ ܟܝܬܘܢܐܘ ܪܘܚܐ. ܐܘ ܚܒܝܐܘ ܣܬܐ ܟܠܗ ܕܘܢܝܬܘ ܗܘܐ. ܐܝ. ܐܝ، ܐܠܘ. ܘܡܬܝܩܢܬ ܐܘ ܟܝܬܘܢܐܘ ܣܬܝܢܐ ܒܬܪ ܟܠܗ ܘܣܝܡܘ ܗܘܐ ܐܘ ܘܬܪܢܟ ܕܕܪܡܠܐ ܘܒܝ ܩܫܬܝܘ، ܘܟܝܬܘܢܐܘ ܟܠܗ ܡܚܬܘ ܗܘܐ ܓܓܠܝܘ ܥܠ ܕܪܘܥܐ ܟܠܐ ܡܨܘܪܬܘ ܩܠ ܥܝܢܝ. ܗܐ ܨܝܕܘ ܗܘܐ ܗܐ ܗܘܚܐ ܘܫܘܝܘ ܕܝ ܩܫܬܝܘ. ܐܝ. ܟܦܠܗ ܗܘܚܐ. ܐܝ. ܘܪܫܝ ܕܣܬܝܢܐ ܟܠܐ ܡܨܘܪܘ ܘܟܬܘܐ ܠܗ ܕܣܬܟܐ ܣܬܐ ܟܬܘܐ ܠܗ ܬܪܬܝ. ܗܘܚܐ ܕܐ ܩܪܥܐ ܕܝ ܕܣܬܟܝܘ ܡܝܕܘ ܗܘܐ ܠܗ، ܘܗܟ ܣܝܡܘ ܗܘܐ ܗܐ ܗܘܚܐ. ܐܝ، ܝܠܐ. ܘܡܬܝܩܢܬ ܡܠܘ ܛܘ ܘܗܝ ܛܘ. ܫܘܓܠܘܐ ܦܩܘܕ. ܡܕܝ ܥܓܒܘ ܕܫܘܓܠܘܐ ܣܝܡܘܐ. ܘܡܬܝܩܢܐ ܕܡܠܘܟܘ، ܘܟܝܬܘܢܐ ܩܘܝܐ ܫܪܫ ܗܘܟܐ. ܫܒܩ ܘܝܪܫ ܘܝܢܫ. ܠܐ ܥܝܡܐ ܣܝܠܬ ܘܝ. ܐܝܫ ܒܘܬܐ ܠܘ ܡܥܡܪܘܠܟܘ؟ ܠܐ، ܐܢܐ ܩܐ ܚܪ ܚܙܝ، ܡܬܝܩܢܐ ܕܗܘܐ ܟܠܗ، ܐܢܐ ܩܐ ܐܘܢ ܣܬܢܐ ܝܬܘܐ ܘܡܠܦܘܐ ܝܠܝ، ܡܘܠܦܠܐ ܠܝ. ܡܚܬܝܢܘ ܣܝܡܝܘܐ ܟܝܣܘܝ، ܗܘܟܐ ܡܚܬܝܘܐ ܢܡܩܡ. ܠܐ ܬܘܩܠܝܬܘ ܡܕܝ. ܡܚܬܝܘܐ ܢܥܠܐ ܒܪܝܕܫ. ܫܗܝܟ ܘܝ ܚܬܪܟܝ. ܡܠܠܝ ܡܘܚܝܬܐ ܗܘܟܐ ܕܐ ܐܪܓܠܘܬܟ، ܘܟܠ ܓܘܝ ܩܛܥܐ ܕܗܩܐ ܐܣܟܐ ܡܕܝܠܐ ܠܝ. ܐܡܐ ܗܘܟܐ ܡܚܬ ܟܠ ܓܘܝ ܗܪܟܐ ܦܬܚܐ ܗܘܟܐ، ܘܡܚܬܘ ܘܕܪܟܢܘ ܗܘܟܐ، ܘܗܘܟܐ ܒܪܡܐ. ܐܢܐ ܩܡܝܘܐ ܢܐ ܦܬܠܬ. ܦܬܠܬ. ܐܝ ܐܠܘ، ܡܬܝܩܢܐ ܕܡܠܘܟܘ ܐܘܢ ܣܬܢܐ ܩܐ ܒܪܒܢ، ܗܘ ܟܫܝܘܬܝ ܗܘܟܐ. ܗܝ ܟܝ ܩܝܘܝܢܘ ܡܝܬܡܘ ܗܪܟܐ، ܘܗܠ ܥܨܪܝܐ ܬܘܝܡܐ ܗܘ ܟܠܗ، ܕܥܪܘܐ ܐܥܠܐ. ܟܠܢ ܩܡܝܕܘܐ ܓܘܪܙܟܐ، ܒܪܡܘܐ ܠܗ، ܣܝܡܘܐ ܠܗ، ܩܛܪܘ ܡܚܬܘܐ ܠܗ ܬܡܗܘ. ܗܘ ܟܠܗ ܒܘ ܕܘܠܒܐ ܘܢܩܐ. ܩܬܠܐ ܕܘܠܒܘ. ܥܙܠܘܐ. ܐܝ ܐܠܘ. ܝܠܘ ܣܬܐ ܝܠܝ ܦܝܡܐ ܥܙܠܝܢܘ ܢܣܬܝ. ܥܦܪܡ. ܐܝ ܐܠܘ. ܡܬܝܩܢܐ ܬܢܐ ܩܐ ܥܙܠܘܐ ܗܘܬܐ، ܕܘܬܝܘ ܐܘܬܢ ܡܐ ܕܝܓܝ ܘܬܝ. ܘܟܠ ܡܕܝ ܘܠܘ ܡܒܛܠܘܐ. ܘܕܘܠܒܝܕܐ. ܘܟܡܠܘ ܚܢܩܐ ܘܥܙܠܘ، ܡܙܡܒܠܘܐ ܝܠܗ، ܡܙܩܪܘܐ ܝܠܗ، ܙܩܪܝܘܐ ܝܠܗ، ܘܒܬܪ ܐܢܩܐ ܝܫܘ ܩܐܣܬܢܐ ܡܒܠܘܐ ܝܠܗ ܣܝܐ ܡܢ ܕܟܬܘܪ ܐܕܘܪ. ܠܘܩܬܝ ܘܠܐ؟ ܡܕܝܕ، ܐܝ. ܐܝ، ܡܕܝܕ. ܘܢܘ ܚܙܝܠܝ ܦܝܪܣܬܢܐ. ܐܝ. ܘܚܕܡܬ، ܘܗܘ ܘܒܒܘ ܕܟܬܘܪ ܐܕܘܪ، ܘܚܘܪܙ ܕܟܦܪܘܝ. ܐܝ، ܡܝܕܐ ܡܝ ܟܦܪܘ. ܫܪܘܠܘ. ܐܝ. ܐܢܐ ܩܐ ܐܙܕܘ ܬܝܘܐ ܠܬܡܘ، ܗܝܘ ܣܝܡܘ ܕܝܩܘܐ ܕܩܐ. ܐܝ. ܕܝܩܘܐ ܕܩܐ ܗܘ ܢܩܐ ܡܬܝܘܐ ܝܠܗ ܠܘ ܒܝܬܘ، ܣܝܡܘܐ ܝܠܗ ܗܢܐ ܡܟܝܡܘܐ ܝܠܗ، ܣܝܡܘܐ ܝܠܗ ܦܫܡܠܟܬ. ܕܝܩܝܘܐ ܝܠܗ ܒܘ ܫܡܥ ܘܣܝܡܘܐ ܝܠܗ ܗܢܐ ܕܩ ܠܩܠܒ ܘܝ. ܘܗܢܝ ܟܠܗ ܚܡܘܬܝ ܣܝܡܘܐ ܠܗ، ܗܐ. ܐܠܗ ما شاء الله ܚܣܬܘܐ. ܗܘ، ܗܘ، ܠܐ ܬܘܓܗ ܬܪܡܝܢܐ ܦܝܪܐ. ܐܝܢܐ ܩܕ ܡܚܘܠܬ ܢܥܡܬܘ 14 ܫܢ̈ܐ ܥܘܡܪܟ، ܠܓܪܫ ܠܟ ܗܘܟܐ ܥܣܩܘܬܘ؟ ܠܐ. ܢܩܘܬܐ ܐܚܡܬܝܘܬܐ ܣܝܡܝܘܐ، ܥܠܐ ܟܗܠܘܬܐ ܙܠܡܝܬ؟ ܠܐ، ܠܐ، ܐܢܐ ܙܠܡܝܐ ܠܐ ܚܙܝܠܝ ܡܢܗ. ܠܐ ܬܗܘܪܝ ܘܝܠܟ؟ ܠܐ، ܠܐ. ܫܪܘܠܘ. ܡܬܝܩܢܐ ܕܡܠܘܟܘ ܩܝܡܘܢܘ ܕܡܕܓܠܘܢܘ، ܥܕܘ ܗܢܐ ܟܙܢܝ ܕܟܬܘܕܘ ܚܩܘܢܘ ܕܘ ܒܛܠ. ܥܕܘ ܘܡܝܕܝ ܕܡܝܘܐ ܣܝܡܝܢܘ، ܘܒܠܐ ܟܬܘܠܝ ܕܡܝܢܐ ܐܫܐ ܟܬܒܘ ܒܝܬܘ ܡܩܣܝ ܠܚܘܕܝ ܘܝ ܐܒܪܘ. ܗܝ ܬܢܝܘܐ ܐܒܪܘ ܐܒܪܘ، ܡܩܣܝ، ܐܝ. ܐܝ. ܠܐ، ܐܠܗ ܠܐ ܬܘܪܐ ܠܝ. ܫܪܘܠܘ. ܝܘܡܘ ܕܡܘܢܘ، ܡܬܝܩܢܐ ܕܚܡܝܘܢܝ، ܙܬܡܝ ܒܒܝ ܝܘܡܘ ܕܡܚܣܝ ܬܥܠܝ ܓܡܝ. ܫܪܘܠܘ. ܝܥܢܝ، ܠܘ. ܐܝܓ ܡܚܘܐ ܛܘܬܘ ܘܝܬ ܐܠܝ. ܥܕܘ ܕܡܠܘܟ، ܡܝ ܛܘܬܘ ܟܡܐ ܕܢܘܫܐ ܠܒܝ ܕܘܡܪܘܢܘ ܛܘ ܘܝܢܘ. ܘܦܘܕܘܐ ܬܣܬܢܐ، ܡܩܕܡܐ ܬܣܬܢܐ، ܘܓܗܠ ܠܟܘܕ ܕܚܪܝܢܘ. ܫܪܘܠܘ. ܘܕܡܝܢܐ ܓܒܝܐ ܝܠܝ ܦܘܢܘ ܟܠ ܡܝܕܝ، ܘܝܘܡܘ ܠܚܡܘܬܝ ܠܘ ܡܠܠܝ ܡܝܕܝ، ܘܠܚܡܝܘܢܝ ܬܘܒܝ. ܫܪܘܠܘ. ܝܥܢܝ، ܠܘ ܒܝܘܝܠܝ ܒܢܐ ܒܢܘܬܝܕܝ. ܐܠܗ ܡܚܣܠܗ. ܐܠܗ ܡܚܣܢܐ ܡܝܬܝ ܕܡܫܝ ܚܘܝ ܟܠܗ ܪܒܝ. ܐܡܝܢ. ܝܥܢܝ، ܠܘ ܕܡܝܢܐ ܐܠܗ، ܘܗܢܝ ܐܚܢܐ ܒܝܨܠܘ، ܟܡܠ ܥܡ ܫܘܚܐ ܒܝܬܘ ܘܝܢܐ. ܫܪܘܠܘ. ܝܥܢܝ، ܟܠ ܚܕ ܪܘܚܐ ܘܝ ܘܕܡܠܘܟ، ܘܡܝܕܝ ܕܘܡܪܘܐ ܚܡܝܘܢܝ ܣܬܐ ܗܢܝ، ܐܒܒܝ ܕܘ ܥܕܝ ܘܕܘ ܚܢܘ، ܘܡܬܝܩܢܐ ܕܡܠܘ ܣܡܠܝ ܠܘ ܒܒܘ ܕܘ ܚܢܘ 23 ܫܢ̈ܐ ܡܘܚܬܪܝܐ. ܫܪܘܠܘ. ܐܝ ܐܠܗ ܬܡܘ ܓܒܝܐ، ܘܩܝܡܝܢܐ ܐܘܢܘ ܘܢܐ ܥܝܡܬܐ ܥܡ ܚܕܘܕܝ، ܘܗܠ ܝܘܡܐ ܣܬܐ، ܝܥܢܝ، ܚܕܐ ܚܘܢܘܢܝ. ܠܐ ܒܝܟܘ ܠܘ ܦܫ؟ ܠܐ، ܠܐ، ܠܐ. ܫܪܘܠܘ. ܝܥܢܝ، ܚܕܐ ܚܘܢܘܢܝ، ܒܠܐ ܚܡܝܘܢܝ ܣܬܐ ܡܢ ܕܘܡܪܘܐ ܠܝ ܠܘ ܠܝܬܘܐ. ܐܝ، ܐܫܪ. ܐܝ، ܐܠܗ. ܝܥܢܝ، ܚܠܘ ܡܥܪܘ ܒܟܬܝ. ܫܪܘܠܘ. ܕܘܡܪ، ܕܘ ܟܝܬܘ ܘܢܐ ܩܕܡܝ، ܝܐ ܘܚܐ ܕܘ ܢܣܢ ܕܘ ܡܩܕܡܬ، ܡܚܠܟ ܣܘܢ ܦܘܕܘܬ. ܢܣܢ ܕܠܘ ܦܘܕܝ ܠܝ. ܠܐ ܬܝܘܚܐ. ܐܝ. ܝܥܢܝ، ܕܡܝܢܐ، ܐܘܢܘ ܐܙܝܢܘ ܕܡܝܢܐ ܓܗܠ، ܢܥܡܬܘ. ܐܝ، ܐܠܗ. ܠܕܥܝܢܘ، ܬܡܝܕܝ، ܐܝ ܕܡܝܢܐ ܚܡܘܬܝ ܠܘ ܙܒܪܘܐ ܝܠܝ، ܡܘܠܦܠܐ ܠܟ، ܡܘܠܦܠܐ ܠܟ. ܘܝܠܝ ܦܘܢܘ ܡܝܢܐ، ܘܡܢ ܕܡܘܐ ܝܠܝ ܣܬܐ ܐܠܗ ܣܝܡܝܢܘ، ܘܝܠܝ ܦܘܢܘ. ܡܥܘܢܘܐ ܠܟ، ܒܢܥܝ ܡܣܬܝ ܡܥܘܢܘܐ ܠܟ ܢܩܘܬܐ؟ ܐܝ، ܪܒܢܝ ܝܕܘ ܒܚܪܝܬܬܝ. ܡܨܪ ܚܡܝܘܢܝ ܐܙܝܘܐ، ܒܝܘܐ ܠܠܘܐ ܒܪܘܗܘܠ ܐܣܛܢܒܘܠ ܬܡܐ ܡܚܙܝ ܦܫܬܐ. ܦܝܫܘܐ ܗܝܐ ܝܠܗ ܡܥܘܢܘܐ ܠܝ. ܝܥܢܝ ܗܘܠ ܕܡܚܣܝܘ، ܘܠܘ ܚܙܕܝ ܕܢܘܫܐ ܠܘ ܫܡܥ. ܗܝܟ، ܐܝ ܝܠܗ. ܚܘܠܬܘ ܓܪܝܒܐ ܡܚܝܐ ܕܘ ܙܒܢܘ ܘܡܚܝܐ ܬܪܟܐ ܕܐܘܪܘܦܐ. ܐܟ، ܐܟ، ܗܕܐ ܟܠ ܓܒܐ ܟܡܘܢܘ. ܐܢܐ ܩܐ ܟܡܝ ܠܝ، ܟܡܝ ܩܝܘ، ܟܡܬ ܡܩܒܠܝܬܘ ܐܚܡܬܝܘ، ܝܘ ܐܚܡܬܝܘ ܬܝܢܐ ܣܝܡܝܘܐ ܙܕ ܡܝܢܢ. ܫܪܘܠܘ. ܕܡܝܢܐ ܗܟܐ ܙܝܘܐ ܝܢܘ ܐܘܢܘ ܠܘ ܫܘܓܠܘ ܠܘ ܛܘܪܘ. ܕܡܝܢܐ ܦܝܫܘܐ ܒܘ ܒܝܬܘ ܠܘ ܣܝܡܘܐ ܟܠ ܡܝܕܝ. ܘܡܢܣܘܝܡܐ ܡܘܟܠܝܕܢ، ܡܢܣܘܝܡܐ ܘܠܚܡܝܕܢ، ܡܢܝ ܗܝܐ ܣܬܝܬܐ ܬܥܒܘܐ. ܫܪܘܠܘ. ܐܢܐ ܩܐ ܦܝܫܘܐ ܝܢܘ ܛܪܝܘܐ ܐܘܢ ܣܬܝܠܐ ܠܘܓܠ. ܙܘܐ ܝܢܐ ܡܥܘܢܝܘܐ ܝܢܐ ܚܕܘܕܝ، ܐܘܢܘ ܘܟܟܟܐ ܬܝܕܐ ܘܕܡܝܢܐ ܙܝܘ ܡܩܣܝ ܠܝ ܥܣܟܪܝܐ. ܝܠܗ ܣܘܠܝܕܢ ܥܡܢܝ ܒܥܡܝܢܐ ܨܠܘ ܒܠܐ ܗܙܢ ܗܘܠ ܡܘܪܝ ܚܢܢ ܠܘܩܛܘ ܗܘܕܐ ܛܪܦܐ ܠܐ ܡܝܕܘܢ. ܝܠܗ. ܝܥܢܝ ܚܘܫ ܘܒܘܫ ܥܡ ܚܕܘܕܝ. ܠܘ ܕܡܝܢܐ، ܐܝܢܐ ܩܐ ܟܬܘܐ ܣܢܕܬܝ. ܘܟܬܘܐ، ܝܥܢܝ ܚܘܒܘ، ܟܬܘܐ ܚܣܕܘ ܣܝܓܝ ܠܪܒܝ، ܥܕܘ ܪܒܝ، ܟܝܟܝ ܬܚܬܪܓ ܠܗ ܕܢܥܝܡܐ. ܐܫܪ ܗܘܟܐ، ܐܘ ܙܒܢܘ ܗܘܟܐ ܐܬܝ. ܐܬܝ ܒܪ ܡܩܠܒ. ܝܠܗ. ܐܝ ܕܪܒܘܝ ܦܝܪܐ ܗܘܝܘ ܪܣܪܕܘ ܓܒܪܘ ܗܪܟܝ. ܐܫܪ. ܐܚܢܐ ܠܐ ܬܘܐ ܐܘܡܝܕܐ ܕܡܝ ܘܙܠܐ ܡܝܕܢ ܣܝܡܝ ܘܝܢܐ. ܗܘܟܐ ܗܘܐ. ܕܡܝ ܘܚܡܬܝܘ ܬܝܢܐ، ܙܘܚܘ ܠܦܠܢ ܕܘܟܬܘܪ ܣܘܡܘ ܦܠܢ ܡܝܕܝ ܣܝܡܝ ܘܝܢܐ. ܐܢܐ ܩܐ ܥܕܘ ܠܟ ܣܝܡܝ. ܗܘܟܐ ܗܘܐ، ܐܒܒܘܢܐ ܡܝܢܐ ܟܦܝܘ ܕܡܝܕܝ ܐܢܐ ܥܝܡܬܐ ܡܩܒܠ ܕܝ ܡܘܕܘ ܒܒܬܐ. ܐܠܘ ܠܘ ܡܝܕܝܘܐ. ܠܘ ܡܝܕܝܘܐ، ܠܘ؟ ܐܠܘ ܠܘ ܓܫܝܘܐ ܙܠܡ ܒܡܫܝܚܐ ܕܒܘܚܢܘܐ، ܒܘܚܢܘܐ ܐܢܐ ܥܝܡܐ ܡܝ ܐܘܙܠܡ ܥܝܒܘ ܕܙܐ ܡܘܚܕܐ ܒܝܕܪܓܫܬܘ. ܐܝ، ܐܫܪ ܗܘܟܐ ܗܘܐ، ܡܝܩܡ ܗܘܟܐ ܗܘܐ. ܡܩܕܘܠܐ، ܐܝ، ܐܠܘ ܐܦܝܪܐ ܕܣܝܡܝܘܐ. ܐܠܘ ܗܙܢ ܘܣܬܝ ܡܬܝܩܢܐ ܬܘ ܥܡܘ. ܡܒܠܝܘܐ ܢܥܝܡܬܐ ܠܐ ܢܪܥܘܬܝ، ܐܘܢܘ ܠܙܝ. ܠܙܝ. ܡܒܠܝ ܢܥܝܡܐ ܒܝܕܝ ܠܪܥܘܬܝ. ܒܠܘ ܗܘ ܚܡܘܬܝ ܡܠܐ ܡܘ ܗܬܦܫ ܠܗ ܟܕ ܢܥܝܡܐ. ܘܐܘܢܘ ܓܕ ܙܝܢܘ، ܝܥܢܝ ܙܘܐ ܗܝܐ ܘܒܪܘ ܙܢܘ ܠܘ ܫܘܓܠܘ. ܘܦܘܝܫ ܟܬܘܐ ܝܠܗ ܗܘܠ ܥܕܘ ܣܬܝܢܐ ܚܕܡܬ، ܗܘܠܝ ܚܒ ܒܪܬܝ ܚܪܝܬܘ ܣܬܝ. ܡܬܝܩܢܬ، ܝܥܢܝ ܣܝܡܝܘܐ ܙܢܘ ܘܚܘܢܬܝ. ܐܝ، ܐܫܪ. ܡܥܘܢܝܘܐ، ܡܥܘܢܝܘܐ ܝܢܐ ܚܕܘܕܝ. ܐܢܐ ܩܕ ܚܕܘܕ ܡܬܚܪܘ ܚܠܬܐ ܡܘ، ܚܕܘܠܬܐ ܡܘ، ܚܕܘܠܬܐ ܡܘ. ܡܟܣܐ ܡܘ ܫܘܓܠܝ. ܘܫܘܓܠܘ ܟܦܘܫ. ܐܝ، ܠܐ ܬܝܘܩܐ. ܡܥܘܢܝܘܐ ܝܢܐ ܚܕܘܕܝ، ܘܚܘܫ ܘܒܘܫ، ܘܩܝܡܝ ܝܢܐ ܥܡ ܚܕܘܕܝ. ܟܠܐ ܗܘܠ ܥܕܘ ܙܪܙܪ ܕܐ ܬܠܦܘܢܬܐ ܥܠܘ ܟܣܝܒܝ ܟܠ ܓܒܐ. ܝܥܢܝ ܚܘܠܬܘ ܓܪܝܒܐ ܚܝܐ ܕܝܢܐ ܩܝܘ ܒܣܝܡܐ ܘܝܢܐ، ܒܣܝܡܐ ܥܕܘ ܘܝܢܐ. ܐܢܐ ܩܐ ܡܩܕܡܐ ܬܘ ܓܘܢܐ ܚܝܐ ܕܝ ܓܘܢܬܝ، ܕܝ ܓܗܠܝ ܒܫܩܢܐ ܒܣܡ ܘܝܢܐ. ܘܚܕܡܠ ܣܬܝܢܐ ܚܐ ܬܘܬܪܘ ܕܥܘܐ ܒܥܕܐ ܬܢܝ. ܝܥܢܝ ܟܬܘܐ معرفة، ܟܬܘܐ ܣܝܓܝ، ܟܬܘܐ ܗܢܘ ܥܡܘ، ܗܢܘ ܝܥܕܘ ܚܘܪܙܐ ܬܝ ܦܝܪܐ. ܓܪܚܡܘ ܗܠܝܕܐ. ܐܝ، ܐܫܪ. ܘܒܛܪܝ ܕܘܙܠܐ ܡܝܕܐ. ܝܐ ܘܩܝ ܪܚܡܐ، ܚܕ ܗܬܟ ܪܚܡܐ ܬܘ، ܐܢܐ ܥܝܡܝ ܕܡܝܢܐ ܕܒܪ ܚܡܘܝܕܟ، ܚܕܢܐ ܥܝܡܝܕܟ، ܐܒܪ ܚܡܘܝܕܟ. ܐܝ، ܐܫܪ. ܓܪܚܡܝ ܠܟ ܚܫ ܙܬܢ ܡܘ ܘܚܘܢܬܝ. ܐܘܢܘ ܟܡܢ ܐܘ إنسان، ܗܝܐ ܟܒܐ ܡܥܠܐ ܐܝ قيمة ܕܪܘܚܐ ܘܟܒܐ ܡܢܩܨ ܠܗ. ܠܘ ܓܘܪܢ ܬܦܗܡܢܘ ܚܘܠܬܘ ܓܪܝܒܐ، ܦܩܪܬܘ ܛܘܬܘ ܘܝܬ ܡܘܚܐ ܚܡܘܬܟ ܣܬܝ ܪܚܡܘ ܘܝܠܗ. ܠܐ ܬܘܝ ܠܘ، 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 ܗܢܟ ܣܬܝܢܐ ܠܐ ܬܘܝܢܐ ܡܢܘ ܫܢܟ ܕܡܬ. ܠܐ ܬܘܐ ܐܝ ܛܘܬܘ ܡܝܚܐ ܛܪܦ ܠܘ ܟܘܝܘ ܠܘ. ܠܐ ܝܒܝ ܕܡܘܢܘ ܐܘܢܘ ܢܥܡܬܘ ܘܙܝܢܘ ܠܘ ܕܥܘ ܘܝܢܘ ܚܕ ܥܕܐ ܣܬܝܢܐ. ܡܢ ܡܢܝܘ ܘܓܒܝܐ ܝܠܝ ܦܘܢܘ ܘܠܘ ܬܚܘܪܐ ܠܝ ܘܠܘ ܙܒܪܐ ܠܝ ܘܐܘܢ ܣܬܝܢܐ ܒܚܒܪܬܝ ܘܝܢܘ. ܐܝ، ܫܪܘܠܘ. ܛܘܝܘ، ܐܝܢܐ ܩܐ ܚܕ ܙܝܠܐ، ܐܒܝ ܒܒܝ ܕܚܐ ܓܪܚܩܝ ܐܒܝ ܚܝܘܢܐ ܩܘܪܒܝ. ܐܝ، ܩܐ ܥܕܘ ܕܡܝܢܐ ܒܝܨܠܘ ܗܘܠ ܥܕܘ ܕܓܪܚܡܝܢܐ ܚܕܘܕܝ، ܒܠܘ ܟܡܠ ܚܝܕܐ ܒܪܬܝ ܘܕܚܘܢܘܢܝ، ܗܘܠ ܕܝܘܡܐ. ܓܠܒܐ ܫܦܝܪܘ ܥܦܪ. ܗܘܠ ܕܝܘܡܐ، ܗܐ. ܗܕܘ ܟܬ ܒܝܢܘ ܬܡܘ ܒܠܘ ܚܢܘܐܬܝ ܒܠܩ ܥܠܘ ܘܒܪܝܕܝ ܬܡܘ ܗܝ ܘܒܪܘ ܦܝܫܝ ܗܘܠ ܥܣܪܝ. ܒܣܘܝܬܫܪܐ. ܐܝ، ܐܠܘ ܒܣܘܝܬܫܪܐ. ܐܝ، ܫܪܘܠܘ. ܗܐ ܥܕܘ ܗܬܝ ܕܡܚܣܝܘ، ܟܘܬܝ ܚܘܠܬܝܕܐ ܕܝܘܡܐ ܓܣܝܡܐ ܠܗ ܬܠܦܘܢ. ܐܝ، ܐܫܪ. ܓܣܝܡܐ ܠܗ ܬܠܦܘܢ ܕܘ ܡܠܐ ܪܫܘ ܒܣܝܡܐ. ܥܠܝ ܚܘܠܬܘ. ܝܥܢܝ ܐܡܝ ܕܘܢܢܝ ܓܠܘܙܡ. ܝܥܢܝ ܚܠܘ ܚܠܩ ܦܝܡܘ ܠܒܝ ܚܡܝܘܢܝܕܐ ܛܘܝܘ. ܚܕܪܘ ܚܡܝ ܐܝܬܝ ܕܝܕܝ، ܡܒܝ ܚܡܝܘܢܐ ܠܬܝܘ. ܐܒܝ ܒܒܝ ܒܪܘܚܟܝ ܘܐܒܝ ܚܡܝܘܢܐ ܒܩܘܠܝ. ܗܘܟܐ ܝܫܐ. ܐܢܐ ܩܐ ܙܡܢ ܐܬܝ ܗܘܟ. ܡܚܠܦ. ܐܝ ܝܠܐ. ܐܝ. ܘܙܠܡ ܗܘܟܘ ܕܝܪ ܓܙܝ ܒܬܪܝ ܦܝܪ̈ܐ ܘܡܝܕܝ ܕܡܘ ܝܐ ܡܘܚܐ ܬܘܝܪܝ ܝܐ ܙܠܡܣܬܝ. ܚܒܪܟ ܝܘ، ܗܪܟܐ ܗܘܟܐ ܢܚܝ. ܐܠܗܐ ܚܠܬܘ ܓܪܝܒܐ ܓܠܒܐ ܒܣܝܡܘ ܟܘ ܡܚܟܬ ܕܪܣܝ، ܠܓܒܥܢܘ ܡܥܓܙܢܟ، ܒܪܡܫܠܣܬܝ ܡܚܟܐ ܠܟ ܠܢ ܗܘܟܐ ܓܠܒܐ ܒܣܝܡܘ، ܕܝܘܡܢܘ ܐܫܪ ܟܘ ܫܘܬ، ܗܘܟܐ ܟܘܡܢܘ ܚܬܝܬܘ ܡܠܘܗܘ ܟܝܬܘ ܡܕܘܢܐ، ܟܝܬܘ ܡܕܘܢܐ، ܝܥܢܝ ܓܠܘܙܐ ܡܚܐ ܡܚܟܠܗ ܦܘܪܣܐ ܠܘ ܥܡܘ ܚܬܝܬܘ ܡܠܘܗܘ ܐܡ ܡܕܘܢܢܟ، ܝܥܢܝ ܟܠܢ ܥܦܪܘܢܐ ܝܢܐ، ܟܠܢ ܓܡܝܬܝܢܐ. ܗܠܒܬ، ܗܠܒܬ. ܡܘܚܐ ܟܘܡܢܘ ܐܡ ܡܕܘܢܢܝ. ܗܠܒܬ، ܗܠܒܬ ܓܡܝܬܝܢܐ ܘܙܪܥܘ ܕܘܡܘܬܘܢܐ. ܚܚܐ ܐܬܝܢܐ ܠܒܪܝܬܘ، ܚܚܐ ܓܙܢ ܡܒܪܝܬܘ. ܗܘܟܐ ܝܘ ܐܫܪ. ܟܕܥܝܢܐ ܡܕܘܢܢܝ. ܗܠܐ ܐܬܝ ܒܩܪܥܝܢܐ. ܟܘܢܐ. ܐܡܘܬܝܢܐ ܒܒܘܢܝܢܐ ܐܝ ܟܘܢܐ. ܝܐ ܒܒܝ ܐܓܕ ܕܟܠܢ. ܟܘܢܐ، ܐܝ ܟܘܢܐ. ܘܕܪܒܒܘ ܩܘ ܡܕܘܢ ܬܢܝ. ܫܪܘܠܘ. ܐܝ، ܐܠܘ ܗܬܝ. ܐܝ، ܗܘܟܐ ܐܠܗܐ ܚܠܬܘ ܓܪܝܒܐ ܓܠܒܐ ܒܣܝܡܘ ܟܘ ܡܚ، ܐܬܝ ܗܘܟܐ ܡܩܕܘܬܐ ܐܬܘܢܐ ܒܩܪܝܬܘ ܕܟܦܪܘ، ܐܬܘܢܐ ܝܢܐ ܩܕ ܣܝܡܝ ܗܘ ܟܪܫܘ ܡܐ ܐܬܘܢܐ ܝܢܐ ܩܕ ܡܥܡܪܟܘ ܐܒܘܬܐ. ܐܠܗܐ ܓܕܘ ܡܠܘܟ ܣܝܡܝ ܗܘܐ ܥܕܘ، ܐܚܢܐ ܣܝܡܝ ܗܘܐ ܐܕܪܬܐ ܡܢ ܟܠ ܡܢܕܝ. ܐܡܪ ܒܝܬܘ ܐܕܪܟܐ، ܐܕܪܟܐ ܕܣܬܐ ܒܝܠܝ. ܒܠܘܗܘ ܡܦܩܝ ܗܘܐ ܝܢܐ ܠܝ، ܡܬܝܩܢܐ ܣܝܡܝ ܝܢܐ ܠܝ ܐܬܘܢܘܢܝ. ܘܡܬܝܩܢܐ ܡܚܬܝ ܗܘܐ ܝܢܐ ܒܘܪܐ ܒܝܢܬܝ، ܘܡܪܦܝ ܗܘܐ ܝܢܐ ܢܘܪܐ ܦܝ ܗܘ ܗܘܐ ܟܠܫܘ. ܘܣܝܡܝ ܗܘܐ ܠܐܠܗܐ ܘܠܗ ܗܐ ܚܬܪܟܐ ܕܘܪܢܝ ܗܘܐ ܢܝ، ܣܝܡܝ ܗܘܐ ܢܝ، ܛܝܫܝ ܗܘܐ ܠܚܠܘ. ܗܘܟܐ ܗܘܐ. ܣܝܡܝ ܗܘܐ ܢܝ ܟܘܢܘܢܝ، ܡܘ ܟܠܫܘ، ܘܟܠ ܡܢܕܝ. ܒܩܘܝܫܢ. ܗܝܡܢ ܘܡܕ ܕܟܘܦܘ ܗܡܢܘ ܒܩܪܝܬܘ ܕܟܦܪܘ ܟܠܗ ܟܫܝܪ̈ܐ، ܟܠܗ ܓܗܬܝ ܡܚܢ. ܐܠܗ ܓܗܬܝ ܗܘܝܢܐ. ܕܡܠܘܟ ܟܠܗ ܐܣܬܡܝ ܒܠܢܓܙܝ ܡܗܢܘ ܢܦܝܩܝ ܘܐܬܢ ܘܣܝܡܝ ܗܘܐ ܟܠ ܡܢܕܝ ܘܝܠܝܦܝ ܘܟܠ ܡܢܕܝ ܣܝܡܝ ܗܘܐ ܘܥܡܘ ܕܟܦܪܘ ܠܪܘܐ ܠܘ ܢܦܝܩܝ ܠܙܢ ܠܕܟܘܬܝ ܠܫܘܓܠܘܢܝ. ܣܝܡܝ ܗܘܐ ܐܕܪܬܝ ܒܩܪܝܬܬܝ. ܗܘܟܐ، ܫܪܘܠܘ. ܣܝܡܝ ܗܘܐ ܠܗ ܟܡܠܘܟ ܩܦܢ ܗܘܐ ܣܘܠ ܘܟܬܒ ܗܘܐ ܠܗ ܡܠܟܬ ܘܟܬܒ ܗܘܐ ܠܗ ܟܠ ܡܢܕܝ ܘܣܡܝ ܟܠ ܡܢܕܝ. ܐܟܪܡܬܟܘ ܛܒ̈ܐ ܗܘܝܢܐ. ܓܠܒܐ. ܥܢܒ̈ܐ. ܬܐܢ̈ܐ، ܥܢܒ̈ܐ، ܪܝܡܘܢ̈ܐ. ܡܢ ܕܒܥܬ ܟܬܒ ܗܘܐ ܠܗ. ܫܪܘܠܘ. ܡܢ ܕܒܥܬ ܟܬܒ ܗܘܐ ܠܗ. ܠܘܙ̈ܐ. ܡܬܝܩܢܐ ܡܢܕܝ ܠܬܘܕ ܠܬܘܕ ܠܗ. ܫܪܘܠܘ. ܘܥܕܘ ܟܠܗ ܝܩܝܕܝ ܗܢܝ ܬܪܬܝ ܟܘܪܝ. ܥܕܘ ܦܐܫ ܠܢ ܐܝܠܢ ܟܪܡܘ، ܕܐܝܠܢ ܫܬ ܚܡܝܘܢܝ ܒܚܝܐ ܗܘܝܢܐ ܩܝ. ܝܥܢܝ ܐܝܠܢ ܡܚܬ ܠܢ، ܘܡܬܝܩܢܐ ܡܠܘܗ ܥܕܘ ܗܫ ܗܘ ܟܘܦܘܫ ܟܠܐ. ܟܘܦܘܫ ܬܡܐ ܟܦܪܐ ܠܦܘ ܓܥܕܐ ܠܦܘ ܕܪܒܘ ܕܢܚܐ. ܫܪܘܠܘ. ܐܝ، ܠܘ، ܠܘ، ܟܬܒ ܠܢ ܟܪܡܝ ܕܟܦܪܘ ܓܠܒܐ ܡܢܕܝ ܥܓܒܘ. ܐܝ. ܐܕܪܐ ܠܢ ܥܠܡ ܡܕܘܢܢܝܐ، ܘܣܒܝܥܝ ܡܢ ܟܠ ܡܢܕܝ ܟܬܒ ܠܢ ܐܠܗ. ܚܠܬܘ ܓܪܝܒܐ، ܐܢ ܫܡܘܢܐ ܕܟܪܡܐ ܘܕܐܢ ܐܪܥܘܬܬܟܘ ܕܟܦܪܘ، ܐܢ ܫܡܘܢܬܟ، ܗܘܟܐ، ܟܒܚ ܕܡܬ ܠܢ ܐܢ ܫܡܘܢܬܟ. ܐܝ، ܟܬܒܐ. ܗܡܐ ܗܘܟܐ ܒܪܡܝܢܐ. ܟܬܒܐ ܚܘܪܓܐ ܕܡܠܘܟ. ܥܕܘ ܕܝܕܢ ܩܪܝ ܘܕܟܬܒܐ ܕܝܗܢ ܓܡܐ ܩܡܝܬܘܣܬܐ ܬܘܝ ܕܥܝܪܝ ܐܢܘ ܫܝܡܢ. ܡܚܬ ܡܝ ܡܥܡܪܝܢܐ ܐܝܒܝ ܫܡܝ ܘܒܪܝܬܐ ܘܟܘܠܐ. ܡܝ ܡܥܡܪܝܢܐ ܡܚܠܐ ܚܡܫܘ ܒܘܬܐ ܐܝܒܝ. ܘܟܠܘ ܟܘ ܚܘܙܐ ܬܣܬܐ ܟܡܘ 1000 ܘܩܕܪܬ ܡܬܪܝܢܐ ܒܘܬܐ. ܐܝ، ܒܘܬܐ ܒܣܝܡܐ ܫܦܝܪܐ ܡܥܡܪܐ. ܩܝܘ ܠܘ ܡܩܒܠܢ. ܐܚܢܐ ܠܘ ܡܩܒܠܢ. ܡܬܝܩܢܐ ܕܙܢ ܘܣܝܡܝ ܗܘܐ ܗܪ ܟܦܪܘܝܢܟ، ܣܝܡܝ ܗܘܐ ܦܛܢܐ ܕܘ ܡܟܣܝ. ܡܝܘ ܡܟܣܝ ܟܘܡܪܘ ܡܐ ܡܢ، ܡܐ ܛܘܪܝܢܘ ܡܐ ܥܘܡܪ ܡܐ ܢܘܪܝ ܒܟܦܪܘ. ܘܡܬܝܩܢܐ ܘܣܦܪܘ ܒܪܝܟܢܘ، ܕܟܘܬܝ ܥܠܝ ܡܫܝܚܘܬܘ ܟܘܠܐ ܪܒܝ. ܡܬܝܩܢܐ ܕܝܘܡܘ ܠܘ ܫܩܣܐ ܘܠܘ ܛܝܠܐ، ܐܝܪܘ ܚܝܕܝ ܒܟܝܦܘܢ ܕܟܦܪܘ. ܫܪܘܠܘ. ܐܝ ܐܠܘ. ܘܟܬܒ ܠܢ ܡܠܟܣܬܢܐ ܓܠܒܐ ܒܟܦܪܘ. ܠܘ ܠܬܘܕ ܠܢ. ܘܠܘ ܛܪܐ ܠܗ ܡܪܠܟܘ ܝܥܢܝ، ܡܚܬ ܘܠܘ ܛܪܐ ܠܗ ܡܚܬ ܟܝܦܘ ܥܠ ܟܝܦܘ ܒܬܝܘܪܐ ܕܝܕܐ. ܗܘ ܡܝܘ ܠܘ ܛܝܘܪܘ ܕܝܙܪܐ. ܒܪܒܢ ܕܝܕܐ، ܕܒܝ ܒܒܝ ܡܝܘ ܠܘ ܛܝܘܪܘ ܒܝܬܕܝ. ܘܒܚܣ ܪܚܝܬܘ ܐܙܕܝ ܚܟܡ ܗܠܡܢ̈ܐ ܩܘܡܐ ܕܒܘܬܐ ܕܡܥܡܪܝ. ܗܘ ܐܣܬܐ ܡܝܘ ܠܗ ܛܝܘܪܘ ܕܫܟܪܬ. ܐܢܐ ܩܐ ܒܪܡܬ ܒܚܣ ܪܚܝܬܘ ܕܟܪܝܬܘ ܡܝܘܢܐ ܐܢܘܝܘܬܝ. ܡܢ ܘܝܢܐ؟ ܢܘܝܘܬܝ. ܢܘܝܘܬܝ. ܢܘܝܘܬܝ، ܐܝ، ܐܝ. ܢܘܝܬܘ. ܢܘܝܬܘ، ܐܝ. ܘܕܡܠܟ ܐܢܐ ܩܐ ܗܘܠܝ ܡܝܘܐ ܐܝ ܚܪܪܐ. ܐܝ. ܟܠܗ ܗܢܝ ܐܢܐ ܫܡܘܢܝ ܐܝ ܒܫܝܐ. ܐܝ. ܘܕܡܠܟ ܓܘܙܝܪܐ. ܓܘܙܝܪܐ. ܐܝ ܚܩܠܘ ܕܘܫܠܘ. ܐܝ. ܝܥܢܝ ܗܢܝ ܐܢܐ ܚܩܠܘܬܐ ܪܒܐ ܪܒܐ ܘܝܢܐ. ܐܝ. ܐܝ. ܗܘܠ ܡܘܛܝܘܐ ܟܬܘܠܗ ܠܒܝܡܝ ܣܗܒܘ، ܟܬܘܠܗ ܠܒܝܚܘܠܝ ܐܝ ܓܘܪܐ. ܐܝ ܕܡܠܟ، ܝܥܢܝ ܫܠܘ ܕܘܚܢܝܟܘ. ܘܟܠܗ ܝܥܢܝ ܟܬܘܠܗ ܫܡܘܢܐ، ܠܐ ܢܪܘܬܐ ܝܕܢ ܟܠܗ. ܗܝܢܐ ܕܘܬܢ ܠܒܘܠܟ ܐܡܪ ܐܢ ܫܡܘܢܬܐ. ܐܝ، ܟܘܬܢ، ܟܠܗ ܟܕܥܘܢܐ ܐܢ ܫܡܘܢܬܐ. ܐܝ، ܐܡܪ ܟܠܗ ܗܝܢܐ. ܐܠܘ ܟܕܥܘܢܐ ܫܡܐ ܕܐܢ ܢܪܘܬܢܐ ܓܕܝܕܢ ܟܠܗ، ܘܟܡܠܟ ܗܘܠ ܡܘܛܝܘܐ، ܗܘܠ ܠܝ ܐܪܥܘ ܕܒܝܘܢܣ، ܘܫܠܘ ܕܒܝܕܝܪܘܝ، ܘܟܠܗ ܗܢܝ ܐܢ ܐܪܥܘܬܐ، ܘܠܐ ܟܪܡܐ ܘܠܐ ܡܝܕܘܢܐ ܗܢܝ ܟܠܗ، ܟܕܥܢܐ ܘܢܘ ܒܪܬܐ ܕܟܦܪܘܢܘ، ܩܝܡܘܢܘ ܒܟܦܪܘ. ܐܝ. ܩܝܠ ܟܕܥܘܢܘ. ܐܠܘ، ܚܠܬܘ ܓܪܝܒܐ ܓܠܒܐ ܒܣܝܡܐ ܟܘ ܡܚܟܬ ܠܟ ܒܥܢܘ ܡܥܓܙܢܟ ܕܝܪܣܬܝ. ܐܠܘ، ܟܠܗ ܟܕܥܘܢܐ ܫܡܝܐ، ܘܟܢܐ ܐܥܕܘ ܐܒܘܬܐ ܕܒܝܣܘ، ܟܠܗ ܟܕܥܬ ܡܘܩܕܝܫܘ ܗܘܩܐ ܟܠܗ ܗܢܟ ܒܝܣܘ ܘܝܢܐ ܒܢܘܫܐ ܕܒܝܣܘ ܠܘ ܦܐܫܘܐ. ܟܠܗ ܣܝܡܝ ܘܢܐ ܥܠ ܫܡܐ ܕܒܚܢܐ ܒܩܫܘ. ܐܝ. ܬܦܘ ܒܚܪܝܬܬܝ ܕܥܝܪܝܘܐ. ܐܝ. ܐܝ، ܐܝ. ܘܦܐܫܘܐ ܗܡܢ ܣܬܝܢܝ ܥܠ ܫܡܐ ܕܒܝܣܠܘ. ܐܝܢܐ ܩܐ ܕܘ ܢܦܘܣ ܡܡܘܪܝ ܕܐܬܝ ܠܟܦܪܘ، ܫܘܩܠܘܐ ܒܝܪܓܝ ܡܘܪܠܡܘ. ܐܝ. ܐܝ. ܘܡܬܝܩܢܐ ܬܐܬܝ ܠܬܡܘ، ܘܨܘܝܕܝ ܕܒܝܬܦܘ، ܘܕܒܝܣܠܘ ܨܘܝܕ ܘܚܕܘܕܝ. ܐܝ. ܐܢܐ ܩܐ ܒܝܣܠܘ ܡܝܘܐ ܗܢܝ ܒܥܡܝܢܐ. ܡܝܘܐ ܠܬܢܝ ܕܝܕܢ، ܡܬܝܩܢܐ ܕܩܐܡ ܘܠܐ. ܘܡܝܕܘ ܩܕܝܫܘ، ܘܐܡܪ ܬܘܢܐ ܚܛܪܬܝ، ܡܠܐ ܠܗ ܠܘ ܒܒܐ ܕܘܚܢܘ ܗܠ ܩܪܥܝܟܘ. ܐܝ، ܐܠܘ. ܐܘܡܪ ܠܘ ܕܡܢ ܡܘܚܬܪܢܘ، ܐܘܡܪ ܡܓܒܘܪ، ܐܘܡܪ ܓܕܘ ܒܝܬܘ ܘܟܠܐ. ܘܡܬܝܩܢܐ ܕܟܝܟܝ ܒܩܕܘܠܝܬ ܒܝܣܠܘ، ܗܙܢ ܠܝ ܚܪܐ ܒܠܡ ܛܠܝ، ܐܝ. ܘܗܘ ܘܒܝܪܓܝ ܕܐܢ ܢܪܘܬܢܐ. ܐܝ. ܐܥܕܘ ܒܚܪܝܬܬܝ، ܐܢܐ ܩܘܬܢ ܘܡܕܥܢܘ. ܐܬܢ ܠܪܟܢ ܩܐ ܗܐ ܫܘ ܡܩܨܝ ܒܚܝܒܝ. ܒܚܪܝܬܬܝ، ܐܝ. ܐܝ، ܐܠܘ، ܐܢܐ ܩܐ ܡܕܥܢܘ. ܐܘܬܢ ܘܠܐ ܕܥܘܐ ܬܪܝ ܫܝܢܐ، ܗܘܠ ܘܚܢܘ ܘܬܘܕܐ ܟܠܗ ܐܬܢ. ܝܘ ܬܪܬܝ ܟܘܪܐ ܐܬܝܬܘ ܢܩܐ ܒܚܪܝܬܘ ܡܪܟܘ ܟܝܟܕ ܡܘ ܡܩܕܘܠܝܢܐ. ܢܩܚܝܬܘ ܐܘܡܪܐ ܙܝ ܐܘܢܘ ܒܪܓܠܝ ܡܛܝܠܝ ܟܠܘܬ ܘܗܘܠܝ ܕܝܣܢܐ ܚܩ ܕܘܕ ܡܬܚܘ. ܘܥܕܘ. ܒܠܝ ܗܢܟ ܕܡܠܟ ܕܠܘ ܕܗܘܢ خارج حدود. ܐܝ. ܡܝ ܬܘܪܟܝܐ. ܘܚܕ ܕܙܝ ܗܢܝ 70 80 ܫܢ̈ܐ ܕܙܝܗܢ ܠܣܘܪܝܐ. ܠܣܘܪܝܐ ܘܠܘ ܘܒܝܪܓܝ ܘܡܝܕܘܢܐ ܘܡܣܐ ܠܘ ܦܐܫ ܥܠ ܫܡܝܐ ܬܡܝ. ܟܘ ܡܩܛܘܥܝ ܡܝ ܕܘܠܐ. ܩܛܝܥܝ ܗܘܢ خارج حدود. ܐܝ، ܐܝ، ܫܪܘ. ܗܠܐ ܝܘ ܩܛܝܥܝ ܠܗ. ܘܠܘ ܒܛܠܘ ܕܥܘܬܝ. ܐܝ. ܐܝ، ܐܢܐ ܩܐ ܦܐܫܝ ܟܠܗ ܚܕܡܬ. ܬܡܘ ܟܢܐ ܓܘܪܝ، ܕܠܘ ܡܘܪܝ، ܕܠܘ ܡܝܕܝ، ܕܠܘ ܦܐܫܝ. ܡܐ ܡܦܐܫ. ܐܝ، ܐܠܘ، ܠܘ ܒܣ ܬܡܘ ܐܩܪܝܘܬܐ ܓܠܒܐ ܡܢ ܚܠܢ ܘܦܐܫܝ. ܐܝ، ܒܣ ܐܘ ܡܕ ܕܦܗܡܢܘ ܐܝ ܚܣܪܐ ܕܘܛܘܪܘ ܕܐܙܠܘ ܐܘ ܟܡܝܢܐ ܐܝ ܕܝܪܝܬܐ. ܐܝ. ܐܢܝ ܫܝܬ ܫܒܥ ܩܪܝܘܬܐ ܓܒܝܟܘ ܛܝܐ ܣܬܝ ܠܬܘܐ. ܠܬܘܐ، ܠܬܘܐ. ܓܒܝܟܘ ܛܝܐ، ܛܝܐ ܕܘܛܘܪܘ ܥܝܠܘ. ܠܘ، ܠܘ، ܠܘ. ܐܝ. ܠܘ، ܠܘ، ܓܒܝܢܐ، ܠܘ، ܠܘ ܚܘܢܘ. ܐܝ. ܠܘ، ܡܐ ܡܠܝ ܠܘܟ ܕܡܘܢܘ ܐܕܐ ܠܝܢܝ ܡܐ ܩܝܡܢܝ. ܐܝ. ܡܝ ܟܦܪܘ ܠܘ ܒܥܝܘܐ ܩܝܡܝ. ܫܪܘ. ܒܥܝܘܐ ܦܝܫܝ. ܐܝ ܕܘܟܬܘ ܒܣܡܬܘ ܘܐ. ܠܘ، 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 ܐܚܢܐ ܕܟܦܪܘ ܪܘ ܡܠܘ. ܠܘ ܚܘܢܘ ܗܘ ܚܕܐ ܬܡܠܝ ܚܕܡܬ ܛܝ. ܘܬܢܐ ܪܘܥܝܐ ܘܒܩܘܪܐ ܘܒܬܪ ܗܘܐ ܘܠܐ ܠܘ، 15، 20 ܥܝܡ̈ܐ. ܠܘ، ܠܘ، ܠܘ. ܝܥܢܝ ܠܘ، ܠܘ، ܟܟܝ ܛܝܘܬܘ. ܠܘ ܒܟܦܪܘ، ܘܠܘ ܒܘܣܝܕܝ، ܠܘ ܒܚܪܒܝ ܡܫܟܐ، ܘܠܘ ܒܪܒܘ، ܘܠܘ ܒܕܒܝ، ܐܝ. ܗܢܝ ܛܝ ܠܬܘܐ ܒܝ. ܐܝ، ܐܚܢܐ ܫܪܘ. ܬܡܝ ܕܩܝܘ، ܫܝܚܘܝ ܠܚܘܪܘܝܢܐ. ܐܝ. ܐܝ، ܐܝ، ܗܘ ܩܘܝ. ܗܟ ܚܪܒܠܐ ܡܩܘܐ. ܘܡܚܠܠܐ ܕܝܣܐ ܩܪܝܘܬܐ ܓܫ. ܐܝ، ܐܝ، ܝܐ ܚܠܢ، ܐܝ، ܝܐ ܚܠܢ. ܚܬܝܬܘ ܡܠܘܗ ܕܘܟܬܘ ܗܘ ܚܨܦܝܬܘ. ܐܝ، ܕܡܠܘܟ، ܐܠܘ. ܬܠܘܬܐ ܣܗܡܐ ܣܬܝܢܐ ܠܘ ܚܘܠܢ ܘܐ، ܗܝ ܓܦܘܝܐ ܫܘܐ ܢܘܫܝ. ܐܝ. ܐܝ، ܠܐܠܘ. ܟܚܙܐ ܠܘܟ ܩܛܠܐ ܘܡܢ ܗܘܝܐ ܡܕܝܬ. ܘܡܢ ܗܘܝܐ ܟܠ ܡܕܐ. ܟܚܙܐ ܠܘܟ ܡܣܡܐ ܒܐܒܘ ܐܣܟܢܕܪ ܐܪܣ. ܐܝ، ܐܝ، ܒܡܙܝܙܚ. ܐܝ، ܚܡܝܘܢ ܕܘ ܨܠܝܕܢ. ܐܝ، ܫܪܘܠܘ. ܐܝ، ܟܠ. ܫܪܘܠܘ. ܟܬܝ ܟܘܕܥܬ ܠܗ. ܒܠܐ، ܒܠܐ. ܐܝ. ܒܠܐ. ܚܡܝܘܢ ܐܝܕܝ ܘܚܡܘܬܐ ܦܪܒܢܐ ܦܐܫܝ ܗܘܐ. ܗܢܐ ܥܡܝܕܐ ܒܓܘܦܢ ܓܝܡܝܢܐ. ܘܩܫܘ ܘܐܢܕܪܐܘܣ. ܐܝ، ܚܠܬܘ ܓܪܝܒܐ ܗܝܡܢܐ ܟܦܪܘ، ܝܥܢܝ ܒܢܩܪܝܐ ܕܛܘܪ ܥܒܕܝܢ ܕܢܦܝܩܝ ܓܒܘܪ̈ܐ ܕܕܥܝܪܝ ܡܥܡܪܢܐ ܒܘܬܐ، ܝܥܢܝ ܐܝܣܪܝܘܬܐ ܟܠܗ ܪܚܝܡܝܠܗ ܒܓܒܘܪܘܬܐ ܕܣܡܐ ܕܕܥܝܪܝ ܠܝܩܪܝܬܐ. ܒܥܕ ܡܠܘܟ ܕܥܝܪܝ، ܛܝܒܐ ܠܗ ܩܝܡܕܬܝ. ܕܥܝܪܝ ܘܕܥܪ ܓܝܪ ܣܬܝܢܐ ܘܡܝܢܐ، ܡܝܢܐ ܩܠܝܐ ܕܡܠܘܟ. ܚܙܝ ܡܠܝ ܘܡܠܘܟ ܠܘ ܗܘܐ. ܐܝ، ܐܫܪ ܟܘܐ ܡܠܝ ܘܡܠܘܟ. ܐܝ، ܐܠܘ ܒܩܪܝܐܘܬܝ ܐܚܢܐ ܠܐ ܝܘܩܫܥ ܠܠܐ. ܐܝ. ܠܘ ܡܠܝ ܘܡܠܝ ܝܘ. ܛܘܪܝܢܐ ܡܬܡܘ ܚܠܬܘ ܓܪܝܒܐ ܐܘܟܐ ܟܝܬ ܡܕܐ ܥܠ ܠܒܟ، ܥܠ ܐܢܝ ܕܐܘܪܘܦܐ، ܐܘܟܐ. ܕܐܘܪܘܦܐ ܡܐ ܡܝ ܟܕܥܘܢ ܥܠܡܐ ܕܐܘܪܘܦܐ. ܝܥܢܝ ܐܚܐ ܒܩܪܝܐܘܬܝ ܒܣܡ ܡܪܟܐ ܗܘܐ ܢܝܠܘ؟ ܐܝ ܕܡܠܘܟ ܐܝ ܒܣܡܘܬܐ ܝܕܐ. ܦܩܝܪܝܐ ܗܘܐ؟ ܥܘܕܘ ܚܘܪ، ܐܝ ܒܣܡܘܬܐ ܝܕܐ، ܐܚܢܐ ܠܘ ܚܙܐ ܗܘܝܠܢ ܩܝܡܝܢܐ ܬܡܘ، ܬܡܘ ܟܘܬܐ ܗܘܠܢ ܝܘܟ ܕܐܝܡܘ. ܐܝ. ܗܘܩܝ ܘܥܦܪܝܕܢ ܘܕܘܟܬܝܕܢ ܘܐ. ܐܝ. ܡܦܨܘܚܝ ܗܘܝܢܐ. ܗܟܐ ܠܘ ܟܪܡܝܕܢ، ܗܟܐ ܠܝ ܥܙܝܕܢ، ܗܟܐ ܠܘ ܗܢܝ ܕܝܕܢ ܘܡܠܝܕܢ ܘܡܦܨܘܚܝ ܗܘܝܢܐ. ܐܬܝܢܐ ܠܐܪܟܐ ܢܘܟܪܘܝܢܐ. ܡܩܕܡܝܢܐ ܠܡܝܢܐ، ܦܠܓܐ ܕܘ ܥܠܡܝܕܢ ܗܘܢ ܘܛܢܕܫ ܬܪܟܣܬܝ. ܐܝ، ܐܫܪ. ܐܝ، ܕܡܠܘܟ ܕܝܣܢܐ ܚܕܡܢ ܢܘܟܪܘܝܢܐ. ܐܝ، ܐܠܘ. ܐܝ، ܝܥܢܝ ܕܡܠܘܟ ܗܪ ܓܕܐ ܢܘܫܐ ܠܘ ܟܘܬܐ ܠܗ ܬܪܥܝܕܢ ܡܟܝܦܝܢܐ. ܐܝܠܘ ܐܚܢܐ. ܠܬܢܐ ܒܚܘܒܘ. ܐܚܢܐ ܬܘܝܠܢ ܚܘܒܘ، ܬܘܝܠܢ ܚܕܘܝܘܬܘ. ܐܝܢܐ ܩܕܝ ܟܦܠܝܕܝ ܕܙܐ ܟܠ ܚܕ ܒܚܣܪܐ. ܐܝ. ܡܘܢܘ ܡܚܝ ܟܦܫܠܝ. ܗܝܙܝܢܐ ܘܒܝܙܝܢܐ، ܐܝ. ܐܢܐ ܩܐ ܐܓܝ ܗܠܝܕܢ ܙܢ ܓܘܪܘ ܗܒ ܓܘܪܝ ܙܝܘܕܘ ܠܟ ܙܝܕܝܢܐ. ܐܫܪ ܚܝܐ. ܘܗܪ ܓܕܐ ܙܐ ܬܪܚܝ ܟܝܢܐ، ܕܒܥܝ ܛܝܐ، ܕܒܥܝ ܝܗܘܕܝܐ، ܕܒܥܬ ܓܝܪ، ܕܒܥܬ ܕܡܝ. ܗܠܝܘ ܡܚܪܘܠܐ ܩܪܥܐ ܕܘܥܐ ܡܝܕܢ ܓܠܒܐ. ܟܠ ܚܕ ܩܠܒ ܫܟܠ. ܚܠܬܘ ܓܪܝܒܐ ܟܒܥܬ ܕܡܬ ܡܕܐ ܠܐ ܟܦܪܘ، ܕܟܬܢܐ ܒܩܪܝܬܘ ܘܕܟܬܢܐ ܠܐ ܪܠ ܡܩܪܝܬܘ. ܝܥܢܝ ܕܘܒܬ ܫܠܘܡܐ ܐܘ ܚܘܬ ܫܝܪܐ ܡܕܐ. ܟܒܥܐ ܠܟ ܗܢܟ ܫܗܪܐ ܣܬܪܡܝܢܝܢܐ. ܟܡܬ. ܐܝ، ܐܝ، ܟܕܥܝ ܠܢ ܒܚܝܪܬ ܕܡܝ ܕܘܢܢܝ. ܝܠܝܦܐ. ܐܝ، ܟܕܥܝ، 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 ܡܟ ܡܢܝ. ܟܠܐ ܡܐ ܘܒܒܐ ܕܝ ܓܘܠܝ ܠܐ ܟܘܚܘܢܝܘ. ܐܝ. ܡܐ ܕܡܝܢܐ ܗܘ ܐܝܣܪܐܝܠ ܘܕܡܝܢܐ ܗܢܝ ܡܠܬܢܐ ܢܒܢܐ ܕܚܘܢܝ. ܐܝ. ܐܝ، ܗܢܟ ܙܒܛ ܘܠܝ ܩܢܟܟܐ ܕܚܕܘܕܐ ܘܣܡܐ ܗܘ ܩܕܐ. ܛܘܪܝܢܐ ܡܐ ܡܕܘܢܢܟ ܚܠܬܘ ܓܪܝܒܐ. ܕܒܥܐ ܕܘܒܬ ܫܠܘܡܐ ܠܢܐ ܥܡܝܕܟ، ܠܢܐ ܕܟܝܕܟ. ܫܠܘܡܐ. ܐܝ. ܠܐ ܚܕܝܪܝ ܩܡܝܬܘ، ܘܠܘ ܚܕ ܫܘܡܥ ܚܙܕܝܕܢ، ܠܘ ܥܡܝܕܢ ܟܘܠܗ، ܘܐܠܗܘ ܡܣܥܕܟ، ܛܠܒܘܢܘ ܡܐܠܗܘ ܡܝ̈ܐ ܡܘܕܚܝ̈ܐ. ܕܠܘ ܚܘܙܝܢܐ ܢܩܚܝܬܘ ܡܝܕܘܢܐ ܡܐܝܪܝ ܚܕܡܝܩܡ. ܐܡܝܢ. ܠܘ ܒܘܛܘܪܘ ܘܠܘ ܗܪܟܐ ܘܠܘ ܡܕܚܪܝܢܘ. ܐܝ. ܟܘܠܢ ܚܢܐ، ܟܘܠܢ ܐܚܘܢܘܢܐ، ܟܘܠܢ ܒܚܕ ܕܪܒܘ، ܟܘܠܢ ܒܚܕ ܐܫܒܘ. ܘܠܘ ܡܕܚܪܝܢܘ. ܬܪܘܐ، ܐܢܐ ܩܐ ܟܘܡܢܘ ܗܕܝ ܗܕܝ ܡܬܝܡܝܢܐ ܐܝܓܒܬܝܕܢ ܚܠܬܘ ܓܪܝܒܐ ܡܟܡܬ. ܓܠܒܐ ܒܣܝܡܐ ܟܘܡܚܟܬ ܕܠܟ ܒܥܢܘ ܡܥܓܙܢܟ ܕܪܣܬܝܐ، ܘܓܠܒܐ ܓܠܒܐ ܬܘܕܝ ܐܠܟ ܕܡܚܟܝܠܟ ܠܢ ܐܘ ܡܕܐ ܕܩܕܝܪܬ، ܟܛܠܒܝܢܐ ܠܟ ܚܝ̈ܐ ܒܣܝܡܐ، ܥܡܪܘ ܝܪܝܟܘ ܪܒܝ. ܠܐ، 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 ܥܡܪܘ ܝܪܝܟܘ ܠܡܬ. ܘܐܠܗܘ ܡܚܣܐ ܝܘܟܘ. ܕܡܠܘܟ ܥܡܪܘ ܝܪܝܟܘ. ܐܢܣܢ ܐܠܗ ܓܠܘܦܠ. ܗܘ ܚܝܘ، ܟܘܠܢ ܥܦܪܘܢܝܢܐ. ܟܘܠܢ ܥܦܪܘܢܝܢܐ، ܘܡܝܕܐ ܕܟܬܘܠܐ ܠܐܠܗܘ ܣܬܐ ܒܢܝܢܝܢܐ ܓܕܘܬܝ. ܚܩ. ܒܠܐ ܕܡܠܘܟ ܡܩܣܟܐ ܕܐܢܣܢ ܦܘܫ ܙܬܪ. ܠܘ ܡܝܒܠܒܠ. ܥܕܘ، ܐܝ، ܐܠܗ ܚܘܪ ܥܫܩܬ ܚܕܘ ܥܕܐ ܚܘܢܝ ܣܓܘܝ. ܟܠ ܝܘܡ ܘܗܪܟܐ ܓܒܝ ܡܬܚܘ ܠܒܝ. ܐܝ، ܐܫܪ. ܡܩܐ ܐܝܒܝ. ܘܐܙܐ. ܟܘܠܢ ܓܙܢ. ܟܘܠܢ ܓܙܢ، ܗܠܒܬ ܓܕܙܢܘ. ܐܝ، ܐܠܗ. ܝܥܢܝ، ܡܩܐ ܚܕ ܦܘܫ ܙܬܪ ܚܘܙܐ ܡܐܝܪܝ. ܥܕܘ ܕܡܝܢܐ ܘܒܪܝܕܝ ܟܠܐ ܟܐܝܘ. ܕܡܝܢܐ ܠܐ ܟܙܝܡܐ ܗܘܢ ܒܠܐ ܝܘܒܝ ܡܘܡܐ. ܐܫܪܘܠܘ. ܛܠܒܝܢ ܐܠܗ ܡܥܠܘܗ ܚܘܠܡܢܘ ܘܨܚܐ. ܐܠܗ ܐܘܒܠܗ ܚܘܠܡܢܘ ܓܡܝܪܘ. ܘܐܠܗ ܡܚܣܐ ܐܝܪܘܚܘ ܕܚܘܢܘܢܟ، ܘܐܠܗ ܡܚܣܐ ܐܝܪܘܚܘ ܠܐ ܡܘܩܨܝܪܘ ܘܚܝܕܐ ܒܦܪܕܝܣܘ. ܐܡܝܬܐ ܕܟܘܠܝܢܐ ܚܢܝ، ܘܟܘܠܢ ܡܫܝܚܘܝܢܐ، ܒܘܕܢ ܒܘܕ ܡܫܝܚܘܢܐ، ܘܒܛܠܒܘܢܘ ܡܥܠܘܗ ܕܠܘܝܢܐ ܫܫ، دائماً ܕܙܢ ܒܘܕܢ ܒܘܕ ܡܣܘܝܘ. ܐܡܝܢ. ܘܠܘ ܡܝܕܚܪܝ. ܬܘܕܝ ܓܠܒܐ ܚܠܬܘ ܓܪܝܒܐ، ܐܠܗ ܡܣܥܕ ܠܟ، ܘܬܘܕܝ ܠܝ ܡܚܒܘܒܣܬܝ ܘܠܘ ܡܠܟܐ ܕܗܢܝ ܬܪܝ ܝܘܡܐ ܡܚܘܠܐ ܠܢ ܒܝܬܘܝܘܬܘ ܓܠܒܐ ܒܣܡܬܘ. ܐܠܗ ܡܣܥܕ ܘܬܘܕܝ. على عينينا وعلى ܪܫܝܢܐ، ܘܓܠܒܐ ܒܚܝܪܐ ܐܬܝܬܘ ܕܚܙܝܠܢ ܚܕܘܕܐ ܦܨܝܚܝܢܐ ܟܝܟܐ ܥܡ ܚܕܘܕܝ. ܬܘܕܝ ܐܢܐ ܩܡ ܐܬܝܡܝܢܐ ܠܐ ܕܒܥܬ. ܦܪܓܘܢܐ ܡܝܩܪܐ، ܐܘܐ ܫܪܘܪܘ ܓܠܒܐ ܒܣܝܡܘ ܡܚܟܐ ܠܗ ܠܝ ܚܠܬܘ ܓܪܝܒܐ، ܐܘܡܕܐ ܕܩܕܝܪܘ ܬܘܕܝܘܬܘ ܐܠܗ ܘܠܟܠܗ ܐܝܩܪܬܘ، ܠܝ ܡܚܒܘܒܐ ܕܝ ܒܪܬܘ ܘܠܘ ܡܠܟܐ ܘܠܝ ܒܝܬ ܙܘܓܝܕܗ ܠܝ ܓܘܠܗ ܕܡܚܘܠܗ ܓܠܒܐ، ܝܥܢܝ، ܚܢܝܐ ܒܣܡܬܘ ܕܗܘ ܦܨܚܬܘ ܕܗܘܐ ܠܢ. ܥܠܘܟܘܢ ܦܪܓܘܢܐ ܡܝܩܪܐ، ܬܘܕܝ ܓܠܒܐ ܠܘ ܦܪܘܓܬܟܘ، ܬܘܕܝ ܓܠܒܐ ܕܦܪܘܫܟܘ ܠܢ ܐܘ ܙܒܢܬܟܘ، ܗܠ ܣܘ ܚܪܢܘ، ܗܠ ܬܚܪܙܬܐ ܚܪܬܘ. ܟܠܢ ܐܚܘܢܘܢܝܢܐ، ܟܠܢ ܒܚܕ ܓܘܪܘ ܡܥܡܕܝܢܐ، ܘܟܠܢ ܒܚܕ ܕܪܒܘܢܐ، ܘܡܢܬ ܥܠ ܚܕܘܕܝ ܠܐ ܟܣܝܡܝܢܐ، ܐܚܘܢܘ ܥܠ ܐܚܘܢܘ ܠܘ. ܐܡܐ ܕܘܢܢܝ، ܬܪܘܝ ܡܣܘܝܘ، ܒܘܕܢ ܡܣܘܝܘ ܡܠܩܝܢܐ دائماً. ܬܘܕܝ ܚܠܬܘ ܓܪܝܒܐ، ܦܪܓܘܢܐ ܡܝܩܪܐ، ܦܘܫܘ ܒܫܠܘܡܘ، ܐܝ ܝܘܡܐ ܒܣܝܡܐ ܟܠܗ ܐܠܟܘ، ܬܘܕܝܘܬܘ. ܥܠ ܥܝܢܝܢܐ ܐܬܝܬܘ ܡܝܬܡܘ ܠܪܟܐ، ܐܚܢܣܬ ܦܨܝܚܝܢܐ ܕܚܙܝܠܢ ܚܕܘܕܝ، ܘܕܕܝܥܝܢܐ ܚܕܘܕܝ. ܬܘܕܝ ܠܟ. ܢܡܝܩܡ ܠܘ ܟܠܢ ܝܘܝܢܐ ܚܕܘܕܝ.